ܪܒܐ ܒܫܝܢܐ ܡܢܕܪܫ ܚܕܐ ܓܗܐ ܐܚܪܬܐ ܚܒܝܒܢ ܐܘܡܢܐ ܟܘܟܒܐ Evan Agassi ܝܗܘܐ ܒܫܡܥܐ ܝܬܘܢ ܐܠܗ. Everything okay، ܣܢܚܘ؟ Okay. So، ܫܩܠܘܟܘܢ ܡܝܟܪܘܦܘܢ ܣܢܚܘ ܐܕܝܘܡ ܝܘܡܐ ܚܝܫܢ ܒܝܗ ܛܦܛܦ ܠܝ. ܚܒܝܒܢ، ܒܟܠ ܚܕܘܬܐ ܒܚܕܝܐ ܝܘܢ ܕܪܒܐ ܝܠܗ ܥܡܝ، ܒܚܕܝܐ ܝܘܢ ܪܒܐ ܕܥܡܝ ܝܢܐ ܬܪܘܢܬܐ ܟܘܟܒ̈ܐ ܒܠܒܨܢ̈ܐ. ܚܕ ܪܒܐ ܡܢ ܐܝܡܢ ܒܬܪܘܟ، ܐܝܢܐ ܩܒܠ ܡܫܝܢܐ ܠܟܘܟܒܐ ܕܝܢ ܠܪܝܣܐ، ܪܒܐ ܒܫܝܢܐ ܒܝܟ ܘܝܘܡܐ ܚܕ ܒܪܝܟܐ ܐܠܟ ܘܥܠ ܟܠ ܐܬܘܪ̈ܝܐ ܒܢܝ̈ ܐܘܪܡܝ ܓܘ ܐܝܪܢ ܘܟܠ ܐܬܘܪ̈ܝܐ ܓܘ ܟܠܗ ܐܝܪܢ. ܫܠܡܐ ܥܠܘܟܘܢ، ܐܘܦ ܐܢܐ ܒܕܪܝܢ ܫܠܡܐ ܩܐ ܟܠ ܒܢܝ̈ ܐܘܡܬܝ ܡܘܚܒ̈ܐ، ܐܘܦ ܐܚܬܘܟܘܢ ܡܝܩܪܐ ܥܡܢܘܐܝܠ، ܘܟܠ ܗܘܙܪ ܬܡܐ ܗܘܝܬܘܢ ܒܣܝܡ̈ܐ ܩܐ ܟܪܬܘܟܘܢ، ܡܪܣܝ. ܘܗܠ ܗܕܟ ܙܐ ܚܒܝܒܢ ܒܥܝܢ ܡܕܥܝܢ، ܪܒܐ ܒܫܝܢܐ ܠܝܢܢ، ܘܗܠ ܗܕܟ ܙܐ ܒܥܝܢ ܡܕܥܝܢ ܒܚܕܝܐ ܝܘܢ ܪܒܐ ܠsurprise ܕܝܠܗ ܩܡ ܡܕܥ ܠܝ ܗܕܝܐ ܕܢܝܢܘܣ ܕܥܡܢ ܝܠܗ ܐܘܦ ܙܐ ܐܪܚܐ ܘܒܐܝܩܪܐ. ܢܝܢܐ ܒܠܡܣܘ، ܪܒܐ ܒܫܝܢܐ ܒܝܘܟ ܡܢ ܓܪܒܝܐ ܕܐܬܘܪ، ܒܚܕܝܐ ܝܘܢ ܕܝܘܬ ܒܣܝܪܐ ܥܡܢ. ܡܝܩܪܐ ܘܚܒܪܐ ܥܙܝܙܐ ܥܡܢܘܐܝܠ، ܫܠܡܝ ܘܐܝܩܪܝ ܩܐܠܘܟ، ܩܐ ܢܝܢܘܣ، ܩܐ ܚܬܐ ܥܙܝܙܬܐ ܠܪܝܣܐ، ܘܩܐ ܟܠܗ ܫܡܘܥ̈ܐ ܝܕܝܕ̈ܐ، ܐܢܝ ܕܝܢܐ ܓܘ ܐܘܣܬܪܠܝܐ ܘܐܢܝ ܕܝܢܐ ܒܫܡܥܝܘܟܘܢ ܡܢ ܦܢܝ̈ܬܐ ܐܚܪ̈ܢܐ ܕܒܪܝܬܐ، ܐܬܪ̈ܘܬܐ ܐܚܪ̈ܢܐ ܕܒܪܝܬܐ، ܫܠܡܢ ܘܚܘܒܢ ܘܐܝܩܪܢ ܡܢ ܐܬܪܐ ܕܐܒܗ̈ܬܐ ܐܬܘܪ. ܘܪܒܐ ܒܫܝܢܐ ܒܝܘܟ ܠܝܢܢ، ܡܚܢܝܚ ܪܒܐ. ܐܝܢܐ ܡܢ ܒܝܕܥܚ ܥܕܢܘܟ ܩܝܣܬܐ ܝܠܗ، ܐܚܟܝ ܒܬ ܐܙܠܚ ܒܥܝܚ ܝܕܥܚ ܫܘܬܦܚ، ܒܥܝܚ ܡܕܥܚ ܡܢܕܪܫ ܒܣܡܐ ܓܢܘܟܘܢ ܠܦܪܣܬܐ. ܘܗܠ ܗܕܟ ܙܐ ܚܒܝܒܢ ܒܥܝܢ ܡܢ ܩܕܡ ܐܙܠܢ ܩܒܠܢ ܡܫܝܢܐ ܒܟܠ ܐܝܩܪܐ ܡܝܩܪܐ ܢܝܢܘܣ ܝܥܩܘܒ، ܫܬܐܣܢܐ ܛܪܨܢܐ ܕܩܝܢܬܐ.com، ܘܗܠ ܗܕܟ ܙܐ ܚܕ ܡܢ ܛܪܨܢ̈ܐ ܕܙܡܪܬܐ. ܝܢ ܡܨܚ ܥܒܕܚ ܠܗ producer، ܢܝܢܐ، ܪܒܐ ܝܠܗ ܛܠܝܩܬܐ ܐܠܝ ܕܐܬܝ ܗܝܪܢ ܒܫܡܐ ܕܝܗ ܒܠܫܢܐ ܕܝܗ. ܡܦܪܝܢܐ، producer. ܡܦܪܝܢܐ ܝܢ producer، منتج ܕܐܗܐ ܙܡܪܬܐ، ܘܪܒܐ ܒܫܝܢܐ ܢܝܢܘܣ. ܪܒܐ ܒܫܝܢܐ ܐܚܘܢܝ ܥܡܢܘܐܝܠ، ܘܪܒܐ ܒܚܕܝܐ ܝܘܢ ܕܚܕܐ ܓܗܐ ܐܚܪܬܐ ܫܪܘܟܢ ܥܡܘܟܘܢ ܓܘ ܚܘܪܙܘܟܘܢ ܫܦܝܪܐ ܘܣܘܕܢܐ. ܗܪ ܗܕܟ ܫܡܥܢ ܩܠܐ ܕܠܪܝܣܐ ܘܢܝܢܐ ܒܡܘܚܕܠܐ ܫܠܡܝ ܥܡܘܟܘܢ. ܐܝܬ ܠܝ ܣܒܪܐ. ܫܠܡܐ ܘܚܘܒܐ ܘܐܝܩܪܐ ܩܐܠܘܟ ܢܝܢܘܣ. ܚܘܒܝ ܘܐܝܩܪܝ ܩܐ ܕܝܘܟ ܡܝܩܪܐ ܢܝܢܘܣ ܘܡܝܩܪܐ ܢܝܢܐ ܒܥܙܝܙܐ. ܗܘܝܬܘܢ ܒܣܝܡ̈ܐ. ܪܒܐ ܒܫܝܢܐ ܟܠܘܟܘܢ. ܠܪܝܣܐ، ܠܠܐ، ܒܥܝܬ ܡܕܥܝܬ، ܩܕܡܝܬܐ ܒܥܝܚ ܝܕܥܚ، ܠܠܐ ܝܢ ܠܪܝܣܐ؟ ܬܪܘܝܗܝ ܟܐ ܗܘܝ، ܐܝܢܐ ܣܗܡܐ ܙܘܕܐ ܠܠܐ ܒܝܕܥܝܢܐ. ܐܝܢܐ ܫܡܝ ܝܠܗ ܠܪܝܣܐ. ܕܠܐ ܡܫܦܪܬܐ ܒܥܝܢ ܡܕܥܢܟ، we love the song. ܪܒܐ ܣܘܕܢܬܐ ܝܠܗ ܦܪܝܫܐܝܬ ܐܝ ܙܡܪܬܐ، ܪܒܐ ܠܦ ܠܢ ܠܩܠܟ، ܐܝ ܙܡܪܬܐ ܩܕܡܝܬܐ ܟܬܝܒܬܐ ܒܝܕ ܢܝܢܐ ܒܠܡܣܘ ܘܦܘܠܝܬܐ ܒܡܘܣܝܩܝ ܕܝܗ ܘܣܢܕܬܐ ܒܝܕ، ܬܘܪܨܬܐ ܝܢ ܦܘܪܝܬܐ ܒܝܕ ܦܪܝܢܘܬܐ ܕܩܝܢܬܐ.com، ܘܒܚܫܒܢ ܡܘܬܒܐ ܕܬܚܘܬ ܬܓܒܪܬܐ ܕܐܚܘܢܢ ܢܝܢܐ ܒܠܡܣܘ، ܕܦܚܠܬ ܠܝ ܡܘܬܒܐ، ܡܢܕܪܫ ܡܕܪܙܬ ܠܝ ܐܬܝ، ܣܒܒ ܢܝܢܐ ܒܠܢ ܥܒܝܕܐ ܡܘܪܝܙܐ ܩܬܘܟܘܢ. ܐܝܢܐ ܡܕܥܝ ܠܝ ܫܡܐ ܕܐܗܐ ܡܘܬܒܐ ܕܝܘܟܘܢ ܒܟܠ ܐܝܩܪܐ. ܒܫܪܐ، ܡܪܣܝ، ܫܠܡܝ ܚܘܒܝ ܡܢܕܪܫ، ܡܝܩܪܐ ܥܡܝ، ܒܫܪܪܐ، ܬܚܡܢܬܐ ܫܘܪܐ ܠܗ ܡܢ ܐܚܘܢܐ ܥܙܝܙܐ ܢܝܢܘܣ ܕܝܠܗ ܝܬܝܒܐ ܕܦܢܘܟ. ܬܚܪܬ ܩܡ ܚܕ ܬܪܝ ܫܢ̈ܐ ܝܗܘܐ، ܐܬܝ ܗܘܐ ܠܝ ܬܡܐ ܐܘܣܬܪܠܝܐ، ܐܝܬ ܗܘܐ ܠܝ ܚܕ ܦܪܣܬܐ ܕܟܬܒܝ ܪܡܝ ܥܐܕܐ، حفل توقيع، release ܕܟܘܢܫ ܡܘܫܚܬܝ، ܘܢܝܢܐ ܚܬܝ ܘܒܪܬܝ ܠܒܪܬ ܚܬܝ ܘܢܝܢܘܣ ܥܒܕ ܗܘܐ ܠܢ ܚܕ ܐܘܦ ܐܬܝ ܐܝܬ ܗܘܐ ܚܕ ܙܘܝܚܐ ܩܐ ܕܗܘ ܡܢܕܝ. ܚܪܬܐ ܢܝܢܘܣ ܐܡܝܪܗ ܩܐܠܝ ܢܝܢܐ، ܒܥܝܚ ܐܚܢܢ ܐܝܟ ܩܝܢܬܐ.com ܩܕ ܦܠܚܚ ܙܡܪ̈ܝܬܐ ܫܦܝܪ̈ܐ ܣܘܕܢ̈ܐ ܩܐ ܕܐܝܐ ܐܘܡܬܐ. ܐܝܓܗ ܚܪܬܐ ܒܢܝܬܐ ܠܕܗܝ ܬܚܡܢܬܐ ܕܡܘܩܪܒܐ ܠܗ ܐܚܘܢܐ ܘܚܒܪܐ ܥܙܝܙܐ ܢܝܢܘܣ. ܐܝܡܢ ܕܚܙܐ ܗܘܐ ܠܢ ܙܡܪܬܐ ܣܘܕܢܬܐ ܕܥܒܝܕܐ ܗܘܐ ܠܗ ܒܬ Evan Agassi، ܙܡܪܐ ܡܘܚܒܐ Evan Agassi، ܟܘܟܒܐ ܠܓܢܗ، ܠܪܝܣܐ، ܥܒܕ ܠܢ ܚܕ، ܡܨܬ ܐܡܪܬ، ܚܕ ܓܘܕܐ، ܚܕ team، ܩܕ ܦܠܚܚ ܠܕܐܗܐ ܡܢܕܝ. ܗܘܝܐ ܒܣܡܬܐ ܪܒܐ ܠܪܝܣܐ ܐܝܡܢ ܕܝܗܒ ܠܝ ܫܩܠ ܠܝ ܡܢܗ، ܐܡܝܪܢ ܬܐ ܥܒܕܚ ܙܡܪ̈ܝܬܐ، ܪܒܐ ܩܘܒܠܐ ܠܗ ܚܝܠ، ܘܐܚܢܢ، ܘܗܘܝܐ ܒܣܡܬܐ ܪܒܐ ܩܡ ܥܒܕܐ ܠܝ manager ܕܝܗ، ܡܕܒܪܢܐ ܕܝܗ، ܘܐܚܢܢ ܦܠܚ ܠܢ ܐܝܟ ܐܘܕܠܐ، ܡܘܝܕܠܐ، ܐܢܐ ܐܝܢ ܢܝܢܘܣ ܡܘܕܠܐ، ܘܚܕܟܡܐ ܚܒܪ̈ܘܬܐ ܕܝܢܐ ܟܬܒ̈ܐ، ܡܘܣܝܩܪ̈ܐ، ܘܥܒܕ ܗܘܐ ܠܢ ܙܡܪܬܐ ܩܕܡܝܬܐ، ܚܪܬܐ ܙܡܪܬܐ ܕܬܪܝ، ܘܐܝܬܢ ܙܡܪ̈ܝܬܐ ܐܚܪ̈ܢܐ، ܫܒܘܩ ܡܢ ܕܐܝܐ ܕܗܕܝܐ ܫܡܝܥܐ ܠܘܟܘܢ ܩܕ ܥܒܝܕܐ ܠܗܘܢ release، ܦܪܝܣܐ ܠܗܘܢ، ܡܕܘܩܬܐ ܡܢ ܐܝܕܐ ܕܚܘܒܐ. ܗܝܓܗ ܐܚܢܢ ܐܝܟ ܕܐܘܐ group، ܢܝܫܢ ܝܠܗ، ܕܐܟܝ ܕܐܡܝܪܝ ܪܥܝܢܐ ܩܕܡܝܐ ܒܐܬܝܐ ܝܠܗ ܡܢ ܐܚܘܢܐ ܢܝܢܘܣ. ܢܝܫܢ ܝܠܗ ܩܕ ܡܩܪܒܚ ܙܡܪ̈ܐ ܘܙܡܪ̈ܝܬܐ ܚܕܬ̈ܐ، ܡܪܐ ܩܠܐ ܫܦܝܪܐ ܘܡܗܢܝܢܐ ܘܚܒܪ̈ܢܐ ܘܩܝܢܬ̈ܐ ܡܬܩܒܠܢ̈ܐ ܘܣܘܕܢ̈ܐ، ܚܕ ܫܘܚܠܦܐ ܓܘ، ܚܘܫ ܐܡܪܚ ܙܘܩܐ، ܫܘܩܐ ܡܘܣܝܩܝܐ ܐܬܘܪܝܐ ܕܐܝܬܢ ܗܕܝܐ. Indeed، ܢܝܢܐ، ܝܕܥܢ ܥܕܢܘܟ ܩܝܣܬܐ ܝܠܗ، ܡܕܥܝ ܠܢ ܡܘܕܝ ܝܠܗ next، ܡܢܕܪܫ ܒܬ ܦܠܚܝܬܘܢ ܐܬܠܝܬܝܘܬܐ، ܡܝܩܪܘܬܘܟܘܢ ܘܟܘܟܒܐ ܠܠܐ ܘܢܝܢܘܣ، ܡܝܩܪܐ ܢܝܢܘܣ، ܒܬ ܦܠܚܝܬܘܢ ܡܢܕܪܫ ܚܕ ܦܘܠܚܢܐ ܚܕܬܐ ܠܙܡܪܬܐ ܚܕܬܐ؟ ܗܐ، ܡܢ ܟܠ ܦܪܘܣ، of course، ܒܫܪܪܐ، ܝܥܢܝ، ܦܠܚܚ ܡܢ ܙܡܪ̈ܝܬܐ ܘܙܡܪ̈ܐ ܐܚܪ̈ܢܐ، ܐܝܢܐ ܗܕܝܐ ܐܚܢܢ ܡܒܘܒܐ ܝܘܚ ܥܒܕܐ ܝܘܚ focus ܠܙܡܪܬܢ ܡܘܚܒܬܐ ܠܠܐ، ܩܕ ܝܠܗ ܚܕ ܩܠܐ ܚܕܬܐ، ܚܕ ܟܘܟܒܐ ܚܕܬܐ، ܘܪܒܐ ܠܓܠܓܢܐ ܓܘ ܫܡܝܐ ܕܡܘܣܝܩܝ ܐܬܘܪܝܬܐ. ܗܐ، ܐܢܐ ܬܠܬ ܙܡܪ̈ܝܬܐ ܫܡܝܥܐ ܠܘܟܘܢ، ܐܝܢܐ ܐܝܬܢ ܙܡܪ̈ܝܬܐ ܐܚܪ̈ܢܐ، ܚܕ ܙܡܪܬܐ ܗܕܝܐ، ܐܝܢܐ ܒܠܟܐ ܓܘ ܕܐܢܐ ܝܘܡܢ̈ܐ ܐܝ ܒܬ ܐܡܪܐ ܠܘܟܘܢ، ܒܬ ܥܒܪܐ ܙܡܪܐ ܠܗ، ܦܠܚܚ ܚܕ ܣܗܡܐ ܓܘܪܐ ܝܢܐ ܚܒܪ̈ܢܝ، ܐܝܢܐ ܒܫܩܠܐ ܝܘܚ ܐܘܦ ܡܢ ܟܬܒ̈ܐ ܘܟܬܒܝܬ̈ܐ ܕܐܝܬܠܢ ܚܕܐ ܓܫܩܬܐ ܫܦܝܪܬܐ ܠܟܬܒܝܬ̈ܐ. Indeed، ܒܚܙܝܐ ܝܘܢ ܩܕ ܣܘܕܢܬܐ ܝܠܗ ܪܒܐ ܕܠܐ ܝܬܘܢ ܡܪܩܘܠܐ ܪܒܐ ܒܝܕܥܝܐ ܝܘܚ ܕܝ ܒܚܙܝܐ ܝܢ ܗܫܐܝܬܐ ܕܝܢ ܓܘ ܦܬܐ ܕܩܝܢܬܐ.com ܕܘܢ ܬܡܐ ܥܒܝܪܐ، ܘܒܚܙܝܐ ܝܘܢ ܫܢܬܐ 2019 ܦܪܣ ܗܘܐ ܠܗ ܠܙܡܪܬܐ ܕܟܘܟܒ̈ܐ ܠܓܠܓܢ̈ܐ ܕܐܘܡܢܐ ܥܒܝܕ ܗܘܐ ܠܗ ܡܟܣܬܐ ܝܢ cover ܩܐ ܙܡܪܬܐ ܕEvan Agassi، ܘܗܕܟ ܙܐ ܡܘܨܠܝ ܗܘܐ ܠܘܟܘܢ ܐܓܪܬܐ ܕܠܐ ܫܡܐ، ܐܝܢ ܕܝ ܡܘܕܟܪܐ ܠܢ ܕܝܗܘܐ ܟܬܝܒܬܐ ܒܝܕ ܕܝܘܟܘܢ، ܡܝܩܪܘܬܘܟܘܢ. ܗܠ ܗܕܟ ܙܐ ܐܗܐ ܙܡܪܬܐ ܚܕܬܐ ܒܚܙܝܐ ܝܘܢ ܬܠܬ ܙܡܪ̈ܝܬܐ ܗܫܐܝܬ ܐܝܬܠܟܝ. So congratulations، ܬܗܢܝܬܢ ܩܬܟܝ ܠܠܐ. ܐܚܟܝ ܢܝܢܐ ܟܡܐ ܐܝܬܠܢ ܥܕܢܐ ܩܕ ܝܕܥܢ، ܒܘܩܪܢ ܝܕܥܢ. ܐܢܐ ܡܨܢ ܐܡܪܢ ܚܒܪܝ ܐܚܪܝܐ ܘܚܪܬܐ ܓܪܓ ܥܒܪܢ، ܒܝܕܥܝܐ ܝܬܘܢ ܐܕܝܘܡ ܡܩܪܝܬܐ ܝܠܗ ܠܐܟܐ ܡܩܪܝܚ. ܐܚܟܝ ܚܕ ܡܢܕܝ ܒܥܝܢ ܐܡܪܢ ܩܕ ܐܢܐ ܪܒܐ ܒܚܕܝܐ ܝܘܢ ܩܕ ܡܘܣܝܩܝ ܐܬܘܪܝܬܐ ܐܝܬ ܘܙܡܪܐ ܐܬܘܪܝܐ ܐܝܬܠܗ ܚܕ ܩܠܐ ܡܐܟ ܩܠܐ ܕܠܪܝܣܐ. ܐܢܐ ܒܚܫܒܢ ܠܪܝܣܐ ܝܠܗ ܚܕ ܩܠܐ، ܒEnglish ܐܡܪܝ breath of fresh air، ܝܥܢܝ ܡܨܚ ܐܡܪܚ ܟܚܬܐ ܒܣܘܪܬ، ܟܚܬܐ ܝܥܢܝ ܚܕ breeze ܒܣܝܡܐ، ܩܕ ܒܐܬܝܐ ܝܠܗ ܚܕ ܡܫܘܐ ܒܣܝܡܐ ܓܘ ܡܘܣܝܩܝ ܐܬܘܪܝܬܐ، ܘܐܢܐ ܒܚܙܝܐ ܝܘܢ ܚܕ ܕܥܬܝܕ ܪܒܐ ܒܗܪܢܐ ܩܐܠܗ. ܡܢ ܓܒܐ ܕܩܝܢܬܐ.com، ܐܝܬܠܗ ܢܝܢܘܣ، ܐܝܟ ܡܕܒܪܢܐ ܕܩܝܢܬܐ.com، ܗܘ ܒܠܟܐ ܕܐܡܪ ܠܘܟܘܢ ܒܘܫ ܙܘܕܐ ܚܘܠܡܢ̈ܐ ܪܒܐ ܫܦܝܪ̈ܐ ܩܕ ܐܚܢܢ ܟܠܢ ܗܝܘܪ ܝܘܚ ܩܕ ܡܩܘܚ ܠܗ ܐܘܐ ܡܢܕܝ، ܘܒܚܫܒܐ ܝܘܢ، ܕܐܟܝ ܕܝܬ ܒܐܡܪܐ ܬܠܬ ܙܡܪ̈ܝܬܐ ܫܒܘܩ ܡܢ ܟܘܟܒ̈ܐ ܠܓܠܓܢ̈ܐ ܩܕ ܙܡܪܗ ܝܠܗ ܕEvan Agassi، ܐܝܬܠܗ ܬܠܬ ܙܡܪ̈ܝܬܐ ܕܓܢܗ، ܐܓܪܬܐ ܕܠܐ ܫܡܐ، ܚܪܬܐ ܐܝܟܐ ܕܣܗܕ̈ܐ ܩܕ ܝܗܒܚ ܩܐ ܦܝܠܡ ܕ، ܐܘ ܝܐ، ܐܝܢ ܥܒܝܕܐ ܠܝ miss، ܐܝܢ ܐܪܒܥܐ ܗܘܐ ܠܗܘܢ. ܘܐܝܐ ܐܚܪܝܬܐ ܠܝܬܢ ܐܝܓܗ ܝܘܒܠܐ ܕܚܘܒܐ. ܟܠܗ ܙܘܙܐ ܒܥܝܐ ܝܢܐ. ܝܥܢܝ ܩܝܢܬܐ.com ܒܕܒܚܐ ܝܠܗ ܐܢܐ ܡܢܕܝܢ̈ܐ، ܐܝܢܐ ܩܕ ܩܝܢܬܐ.com ܐܢ ܝܬܘܢ ܡܚܘܒܐ ܐܘܐ ܫܘܠܐ ܫܦܝܪܐ ܩܕ ܩܝܢܬܐ.com ܥܒܕܘ ܠܗ، ܒܛܠܒܐ ܝܘܢ ܡܢܘܟܘܢ ܩܕ ܣܢܕܝܬܘܢ ܠܗ ܐܗܐ ܦܘܠܚܢܐ ܕܩܝܢܬܐ.com، ܐܢ ܣܘܟܠܐܝܬ ܘܐܢ ܡܡܘܢܐܝܬ، معنوياً ومادياً. ܡܢܝ ܗܘܝܬܘܢ ܪܒܐ ܒܣܝܡ̈ܐ ܘܒܫܒܩܢ ܠܘܟܘܢ ܒܫܝܢܐ ܣܒܒ ܕܡܓܕ ܓܪܓ ܐܙܠܢ، ܘܒܥܘܬܝ ܝܗܘܐ ܕܗܘܢ ܗܘܐ ܡܢܘܟܘܢ، ܐܝܢܐ ܥܡ ܚܘܠ ܥܠܬܐ ܕܦܫܡܬܐ ܝܠܗ ܩܕ ܠܐ ܡܨܢ. ܠܪܝܣܐ، ܒܛܠܒܐ ܝܘܢ ܩܬܟܝ ܟܠ ܚܕ ܟܘܫܪܐ ܣܒܒ success، ܣܒܒ ܐܢܬ ܚܫܚܬܐ ܝܘܬ ܩܕ ܚܕ ܟܘܫܪܐ ܒܟܝܢܟܝ ܒܣܝܡܐ ܘܡܟܝܟܐ ܘܩܠܟܝ ܡܗܢܝܢܐ. ܢܝܢܘܣ، ܗܘܝܬ ܪܒܐ ܒܣܝܡܐ ܩܐ ܕܐܢܐ ܬܚܡܢܝܬܘܟ، ܘܥܡܝ ܗܘܝܬ ܪܒܐ ܒܣܝܡܐ ܩܐ ܕܐܝܐ ܒܣܝܡܐ ܪܒܐ. ܬܘܕܝ ܕܝܣܘܪܘܟ ܥܡܢ ܘܛܠܒܚ ܡܢ ܬܝܬܐ ܡܫܩܬܘܟ. ܡܪܣܝ، ܦܘܫܘܢ ܒܫܝܢܐ. ܪܒܐ ܒܫܝܢܐ. ܦܘܫܘܢ ܒܫܝܢܐ، ܒܣܝܡܐ. ܒܝ، ܒܫܝܢܐ، ܒܝ. ܚܒܝܒܢ، ܐܗܐ ܝܗܘܐ ܢܝܢܐ ܒܠܡܣܘ ܡܢ ܓܪܒܝܐ ܕܐܬܘܪ ܒܣܝܪܐ ܗܘܐ ܥܡܢ، ܚܕ ܡܢ ܕܐܢܝ، ܡܨܚ ܚܫܒܚ ܠܗ، ܬܠܝܬܝܐ، ܝܥܢܝ ܗܘ ܦܪܨܘܦܐ ܬܠܝܬܝܐ ܕܝܠܗ ܫܘܬܘܦܐ ܓܘ ܕܐܗܐ project. ܫܡܥܚ ܠܙܡܪܬܐ ܐܝܢ ܕܝܠܗ ܝܐ ܟܘܟܒܐ ܠܓܠܓܢ̈ܐ، ܒܙܡܪܬܐ ܒܝܕ ܐܘܡܢܬܢ ܠܪܝܣܐ، ܘܒܕܥܪܚ ܚܪܠܘܟܘܢ ܡܢܕܪܫ. ܚܒܝܒ̈ܢ، ܗܡܘܢܐ ܝܘܢ ܗܕܝܐ ܒܬ ܟܝܕܚ ܩܐ ܐܘܡܢܬܢ ܠܪܝܣܐ ܒܬ ܦܠܛܐ ܘܕܚܙܝܬܘܢ ܠܗ، ܐܝܢܐ ܦܚܠܝܬܘܢ ܝܗ ܠܐ ܡܨܝܐ ܫܩܠܢ ܫܟܠܝ. ܠܐ ܚܫܒܝܬܘܢ ܗܡ ܚܘܒܢ ܪܒܐ ܓܢܝ ܦܠܛܢ، ܗܐ ܗܡܢܬ ܒܪܝܫܘܟܘܢ ܒܪܝܫܬ، ܐܝܢܐ ܗܡܘܢܐ ܝܘܢ ܠܐ ܡܨܝܐ ܫܩܠܢ ܫܟܠܝ، ܐܝܢܐ ܚܕܝܬܘܢ ܚܙܝܐ ܐܗܐ ܝܠܗ ܐܘܡܢܬܢ ܠܪܝܣܐ ܗܫܐܝܬ all the way ܡܢ ܐܘܪܡܝ ܝܠܗ، ܒܚܕܝܐ ܝܘܢ ܪܒܐ. ܒܫܝܢܐ ܚܕܐ ܓܗܐ ܐܚܪܬܐ ܒܝܘܟܘܢ ܠܪܝܣܐ. ܒܕܪܝܐ ܫܠܡܐ ܩܐ ܟܠܘܟܘܢ، ܡܝܩܪܐ ܥܡܢܘܐܝܠ، ܡܝܩܪܐ ܢܝܢܘܣ، ܢܝܢܐ ܒܩܕ ܚܫ ܠܗ، ܗܘܝ ܪܒܐ ܒܣܝܡܐ ܩܐ ܗܡܙܡܝܬ̈ܐ ܫܦܝܪ̈ܐ ܘܩܐ ܟܠ ܒܢܝ̈ ܐܘܡܬܝ ܡܘܚܒ̈ܐ، ܗܘܝܬܘܢ ܒܣܝܡ̈ܐ ܩܐ ܟܝܬܘܟܘܢ، ܪܒܐ ܒܚܕܝܐ ܝܘܢ ܥܠܬܐ ܕܚܕܘܬܐ ܝܠܗ ܩܕ ܝܘܢ ܠܐܟܐ ܡܢܘܟܘܢ ܥܒܝܕܐ. ܝܗܒܝܬܘܢ ܐܢ ܦܣܣܐ ܠܪܝܣܐ، ܕܩܪܬ، ܗܠ ܩܪܝܬ ܠܢ، ܡܨܚ ܩܪܚ ܠܟܝ ܠܐܠܐ، ܩܪܝ ܠܝ ܥܡܢܘܐܝܠ ܝܢ ܥܡܝ ܘܢܝܢܘܣ ܩܕ ܪܒܐ ܗܣܢܝܘܬܐ ܗܡܙܡܚ ܕܠܐ ܡܝܩܪܐ ܘܡܝܩܪܬܐ، ܠܐ ܒܘܫ ܨܦܝܝ؟ ܪܒܐ ܨܦܝܝ، ܐܠܗܐ. ܗܕܟ ܝܠܗ، ܠܐܠܐ ܡܕܥܝ ܠܢ ܩܡܘܕܝ ܦܪܝܫ ܠܟܝ ܠܕܐܗܐ ܙܡܪܬܟܝ ܚܕܬܐ ܣܘܕܢܬܐ ܝܘܒܠܐ ܕܚܘܒܐ، ܗܩܝ ܠܢ ܒܣܘ، ܩܡܘܕܝ ܦܪܝܫ ܠܟܝ ܐܗܐ ܩܝܢܬܐ ܝܢ melody، ܡܘ ܝܐܡܪܝܬܘܢ ܦܪܣܝ، لحن، ܡܘ ܝܐܡܪܝܬܘܢ؟ ܐܚܢܢ ܗܪ ܐܡܪܚ melody. Melody. ܝܥܢܝ ܒܦܪܣܝ ܕܐܟܝ ܐܡܪܝܬܘܢ؟ ܗܐ، ܗܐ. ܐܘ، melody، okay. Melody. ܗܐ. Melody ܕܐܗܐ ܙܡܪܬܐ ܕܝܝ ܠܐ ܝܗܘܐ، ܝܗܘܐ ܕܡܝܩܪܐ ܐܠܢ ܓܘܪܓ، ܪܒܐ ܪܒܐ ܚܕܐ ܠܝ. ܡܢܝ ܝܠܗ ܐܠܢ ܓܘܪܓ؟ ܐܠܢ ܓܘܪܓ ܕܐܡܪܝܟܐ ܝܠܗ، ܚܘܝܪܐ ܕܢܝܢܐ ܒܠܡܣܘ. ܐܘܦ ܚܘܝܪܐ ܕܘܝܠܣܘܢ ܠܝܠܘ ܩܕ ܟܬܝܒܐ ܝܠܗ ܐܗܐ ܡܫܘܚܬܐ ܩܬܝ ܫܦܝܪܬܐ. ܐܘܢ ܙܘܪܙܐ ܠܗ ܗܘܙܘ ܩܬܝ. ܘܪܒܐ ܪܒܐ ܣܘܕܝܬܝ ܝܠܗ، ܡܝܩܪܐ ܘܝܠܣܘܢ ܠܝܠܘ ܐܝܕܘ ܠܐ ܡܪܝ ܗܘܐ ܪܒܐ ܒܣܝܡܐ، ܟܬܝܒܐ ܠܗ ܐܗܐ ܡܫܘܚܬܐ ܩܬܝ ܘܙܡܝܪܐ ܠܢ، ܘܡܝܩܪܐ ܢܝܢܘܣ ܗܘܐ ܪܒܐ ܒܣܝܡܐ produce ܥܒܝܕܐ ܠܗ ܘܐܡܝܪܗ ܒܘܫ ܨܦܝܝ ܝܠܗ ܚܡܚ ܠܗ ܘܡܬܚ ܠܗ ܩܐ Valentine's Day، ܪܒܐ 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 ܒܘܫ ܣܘܕܢܬܐ ܥܒܝܕܐ. ܗܘܝܬܘܢ ܪܒܐ ܒܣܝܡܐ. ܡܢܕܝ ܕܘܙܘܬܐ ܪܒܐ ܚܕܝ ܠܢ ܒܝܗ، ܢܝܢܘܣ ܦܩܕ. ܐܚܪܢܐ ܐܝܟ ܕܡܘܕܟܪܐ ܚܬܝ ܠܪܝܣܐ، ܙܡܪܬܐ ܦܪܩܬܐ ܝܗܘܐ. ܗܠܒܬ ܦܪܩܬܐ ܕܫܢܬܐ ܕܥܒܪܐ ܝܗܘܐ، ܡܘܟܠܝܐ ܠܢ ܡܢ ܣܒܒ ܚܙܝܐ ܗܘܐ ܠܢ ܩܕ ܚܒܪ̈ܢܐ ܕܐܗܐ ܙܡܪܬܐ ܪܒܐ ܠܚܝܡܐ ܝܗܘܐ ܩܐ ܥܐܕܐ ܕܚܘܒܐ، ܦܪܝܣܐ ܠܢ ܫܒܘܥܐ ܕܥܒܪ. ܒܗܝܒܝ ܝܘܢ ܩܕ ܐܝܟ ܕܡܘܕܟܪܘܟܘܢ ܫܡܥܢ̈ܐ ܡܘܚܒ̈ܐ، ܡܚܒܢ̈ܐ ܕܠܐܠܐ ܕܡܚܒܝ ܠܗ ܐܗܐ ܙܡܪܬܐ. ܝܠܗ ܚܕܟܡܐ ܙܡܪܬܐ different ܡܢ ܙܡܪ̈ܝܬܐ ܐܚܪ̈ܢܐ ܕܝܠܗ ܦܪܝܣܬܐ ܠܪܝܣܐ. ܘܐܝܟ ܕܡܘܕܟܪܐ ܐܚܘܢܝ ܢܝܢܐ، ܦܠܚܚ ܙܡܪ̈ܝܬܐ ܐܚܪ̈ܢܐ، ܘܐܘܦ ܐܢܝ ܒܬ ܗܘܝ ܦܪ̈ܝܫܐ ܦܪ̈ܝܫܐ ܘܡܢ ܟܠܗ ܬܗܪ̈ܐ، ܘܒܗܝܒܝ ܝܘܢ ܩܕ ܗܘܝ، ܩܕ ܟܠ ܡܨܘܝܐ ܚܝܠܐ ܕܟܠܗ ܒܢܝ̈ ܥܡܢ ܡܢ ܟܠܗ ܬܗܪ̈ܐ، ܡܘܕ ܙܡܪܐ، ܡܘܕ type ܕmusic ܐܝܟ ܕܐܡܪܝ ܕܡܚܒܝ، ܒܬ ܡܚܒܝ ܠܗ. ܐܚܪܢܐ ܥܙܝܙܬܐ ܠܪܝܣܐ ܝܠܗ ܩܠܗ ܪܒܐ ܫܦܝܪܐ ܝܠܗ، ܪܒܐ ܣܘܕܢܐ ܝܠܗ، ܙܡܪܬܐ ܡܨܝܢܬܐ ܝܠܗ. ܐܝܟ ܕܡܘܕܟܪ ܗܘܐ ܠܗ ܕܦܩܬܐ ܕܥܒܪ ܗܘܐ ܠܗ، ܠܐ ܝܠܗ ܒܣ ܙܡܪܬܐ، ܟܐ ܡܚܝܐ ܐܦ music، ܝܕܥܐ music، ܙܡܪܬܐ ܕܐܓܪܬܐ ܕܠܐ ܫܡܐ، ܐܝܢܝ ܝܘܡ ܡܘܬܝܬܐ music ܕܝܗ، melody ܕܝܗ. ܪܒܐ talented ܝܠܗ، ܘܪܒܐ ܐܝܬ ܠܝ ܐܝܩܪܐ ܕܡܦܠܚܐ ܡܢܗ. ܐܝܩܝܢܬܐ ܓܘܢܐܝܬ ܪܒܐ ܐܝܬ ܠܝ ܐܝܩܪܐ ܩܕ ܦܠܚܢ ܡܢܗ، ܩܕ ܗܕܟܐ ܐܡܢܬܐ ܗܘܝܐ، ܪܒܐ ܪܒܐ ܫܘܠܐ ܣܘܕܢܐ ܦܠܚܐ ܝܠܗ ܘܐܝܬ ܠܢ ܐܝܩܪܐ ܕܦܠܚܚ ܡܢܗ. Indeed، ܘܠܐ ܕܚܙܐ ܒܐܝܩܪܐ ܩܬܢ ܝܠܗ ܡܢ ܙܠܓܘ radio، ܙܠܓܘ media، ܒܚܕܝܐ ܝܘܚ ܪܒܐ ܘܬܝܪܚ ܠܘܟܘܢ ܒܐܘܪܚܐ ܕܒܝܘܕܥܐ ܕܝܢ. ܝܕܥܝܬܘܢ ܩܐ ܐܢܫ̈ܐ ܕܝܢܐ ܒܫܡܥܐ ܩܕ ܝܗܒܚ ܠܗܘܢ ܒܘܫ ܬܚܡܢܬܐ ܡܢ ܩܕܡ ܡܫܡܥܢ ܩܬܘܟܘܢ ܐܗܐ ܙܡܪܬܐ ܚܕܬܐ، just in case ܠܐ ܝܬܘܢ ܫܡܝܥܐ. The good thing is، ܐܢܐ ܩܡܘ ܚܕܝܐ ܪܒܐ and why it's a big deal, beloved. ܣܒܒ ܐܢ ܓܘ ܐܬܪܐ ܕܗܠܒܬ ܕܝܘܚ ܐܚܢܢ ܓܘ ܥܝܪܩ ܝܢ ܣܘܪܝܐ ܘܠܒܢܢ، ܐܢ ܐܝܬܢ companies ܝܢ ܓܘ ܕܘܢܝܐ ܡܐܟ ܕܐܝܬܢ Sony ܝܢ ܐܝܬܢ ܪܒܐ ܡܐܟ ܕܘܟܐ ܕiTunes ܡܨܚ ܐܡܪܚ ܠܗ، but particularly ܝܢ ܗܡܙܘܡܐ بالأخص، مخصوصاً، ܕܐܟܝ ܨܦܝܝ ܒܦܪܣܝ ܝܠܗ، ܓܘ ܥܝܪܩ ܡܐܟ ܕܝܘܚ ܡܕܟܘܪܐ ܩܕ ܐܘܨܐ ܓܘ ܐܬܪܐ، unfortunately ܒܩܪܝܐ ܝܘܚ ܐܬܪܐ ܕܥܪ̈ܒܝܐ، ܐܝܬܢ ܪܘܬܢܐ، ܠܐ؟ ܐܝܬܢ ܐܢܐ، ܐܚܢܢ ܓܘ ܐܬܘܪ̈ܝܐ ܒܚܕܝܐ ܝܢܐ ܐܕܝܘܡ ܝܘܡܐ ܒܒܪܝܐ ܝܠܗ، and we are creating ܚܕ ܫܘܬܐܣܐ ܚܕܬܐ ܫܡܗ ܩܝܢܬܐ.com، ܝܠܗ ܡܐܟ ܪܘܬܢܐ ܕܥܪ̈ܒܝܐ ܝܢ Sony ܕܥܠܡܐ ܕܐܢܓܠܣܝ̈ܐ. ܓܘ ܐܝܪܢ ܡܘ ܐܝܬܠܘܟܘܢ number one ܕܝܠܗ ܐܝܛܪܣܐ ܐܘܡܢ̈ܐ ܐܢܐ companies؟ ܩܐ ܐܬܘܪ̈ܝܐ ܩܝܢܬܐ ܝܠܗ number one. ܐܝܢܐ ܩܐ ܦܪ̈ܣܝܐ، ܐܢ ܒܥܝܬܘܢ ܝܕܥܝܬܘܢ، ܩܐ ܦܪ̈ܣܝܐ ܐܝܬܠܢ ܐܚܢܢ راديو جوان. ܩܕ ܐܘܨܐ ܐܝܐ ܝܠܗ ܦܩܕܘܢ، ܗܐ. ܗܐ، ܩܐ ܦܪ̈ܣܝܐ ܝܠܗ ܓܘ ܐܝܪܢ، ܩܐ ܙܡܪ̈ܝܬܐ ܕܦܪ̈ܣܝܐ راديو جوان ܐܝܬܢ. ܐܝܐ ܣܗܡܐ ܙܘܕܐ، ܕܪܓܐ ܩܕܡܝܬܐ ܐܝܬܠܗ ܓܘ app ܩܕ ܡܬܘܝܐ ܝܢܐ ܙܡܪ̈ܝܬܐ. ܐܝܢܐ ܚܘܒ ܓܘ app ܕܐܬܘܪ̈ܝܐ ܗܬܡܢ ܝܠܗ ܩܝܢܬܐ، ܗܘܝ ܒܣܝܡܐ، ܒܚܫܒܢ ܐܝ ܡܢ ܟܠ ܒܘܫ ܨܦܝܝ ܝܠܗ ܐܝܐ app. Indeed, well، ܡܢܕܪܫ ܒܕܐܝܡܢ ܡܕܥܢܘܟܘܢ ܒܚܕܝܐ ܝܘܢ ܩܕ ܩܝܢܬܐ ܒܘܫ ܙܘܕܐ ܒܗܡܙܡܚ ܚܙܚ ܐܗܐ ܩܝܢܬܐ ܕܐܟܝ ܦܪܣܐ، ܕܐܟܝ ܙܡܪ̈ܝܬܐ ܚܕܬܐ ܒܨܪܐ ܠܗܘܢ ܩܐ ܝܘܒܠ̈ܐ، ܝܥܢܝ new generation، ܐܢܐ أجيال ܚܕܬܐ، ܐܢܐ ܝܘܒܠ̈ܐ ܕܝܢܐ ܒܐܬܝܐ ܚܕܬܐ، ܕܟܘܟܒ̈ܐ ܚܕܬܐ. ܒܘܫ ܙܘܕܐ ܒܗܡܙܡܚ ܥܡ ܢܝܢܘܣ ܝܥܩܘܒ ܘܠܠܐ ܘܦܪܝܫܐܝܬ ܕܐܝܐ ܙܡܪܬܐ. ܐܝܢܐ ܡܢ ܩܕܡ ܥܒܕܚ ܠܗ ܐܗܐ ܡܢܕܝ، ܬܝܡܘܢ ܡܘܕܠܗ ܫܡܥܚ ܠܗ ܝܘܒܠ̈ܐ ܕܚܘܒܢ، ܐܗܐ ܙܡܪܬܐ ܚܕܬܐ، ܙܡܪܬܐ ܒܝܕ ܐܘܡܢܬܐ ܠܪܝܣܐ، ܘܐܕܝܐ ܒܬ ܫܡܥܚ ܠܗ ܡܘܕܠܗ. ܬܝܡܘܢ. ܚܒܝܒ̈ܢ، ܒܫܡܥܐ ܝܬܘܢ ܗܘܐ ܠܠܪܝܣܐ all the way، ܙܡܪܬܐ ܕܝܗ ܚܕܬܐ ܡܢ ܐܘܪܡܝ، ܐܝܪܢ. ܩܬܢ ܝܠܗ ܚܕܘܬܐ، ܩܡܘ؟ ܣܒܒ ܪܒܐ ܒܕܘܙܘܬܐ ܠܐ ܝܠܗ ܗܘܝܬܐ ܥܝܕܝܬܐ ܕܫܡܥܚ ܪܒܐ ܛܒ̈ܐ ܡܢ ܡܘܚܒ̈ܢ ܐܬܘܪ̈ܝܐ ܥܡܪ̈ܢܐ ܝܢ ܚܝܢ̈ܐ ܕܐܝܪܢ. ܘܠܐ ܒܣ ܗܕܟ، ܒܚܙܝܐ ܝܘܚ ܩܕ ܗܕܝܐ ܗܡܙܘܡܐ ܝܘܚ ܡܢ ܐܘܡܢ̈ܐ ܘܟܘܟܒ̈ܐ، ܘܚܕ ܡܢܝܗܝ ܝܠܗ ܠܠܐ ܚܕ ܟܘܟܒܐ ܒܠܒܨܢܐ ܚܕܬܐ، ܝܢ ܚܕܬܐ ܡܚܠܝܬܐ. ܠܠܐ، ܗܩܝ ܠܢ ܒܘܫ ܙܘܕܐ ܕܐܟܝ ܦܪܝܫ ܠܟܝ ܐܗܐ ܙܡܪܬܐ، ܣܒܒ ܚܙܐ ܠܢ ܐܝܬܢ ܦܘܪܫܘܢܝܐ ܝܢ difference ܡܢ ܕܗܝ ܙܡܪܬܐ ܩܕܡܝܬܐ ܕܐܓܪܬܐ ܕܠܐ ܫܡܐ، ܘ obviously ܐܢܬܝ ܝܘܬܝ ܐܘܡܢܬܐ ܘܡܐܟ album، ܐܢ ܦܠܛܬ album ܒܬ ܗܘܝ ܦܪ̈ܝܫܐ. ܐܝܢܐ ܩܡܘ ܐܝܬܢ difference، ܦܘܪܫܘܢܝܐ ܒܝܠ ܐܝ ܩܕܡܝܬܐ ܒܚܙܝܐ ܝܘܚ، ܒܚܫܒܐ ܝܘܬ ܐܝܐ different ܝܠܗ، ܝܢ ܡܘ؟ ܗܩܝ ܠܢ ܒܣܘ، ܣܒܒ quick ܝܘܚ ܒܚܙܝܐ ܘܪܒܐ ܓܠܕܐ ܝܠܗ. ܗܘܝܬܘܢ ܒܣܝܡ̈ܐ. ܗܐ، ܐܝܐ ܐܝܬ ܠܗ ܪܒܐ تفاوت ܡܢ ܬܪܝ ܙܡܪ̈ܝܬܐ ܩܕܡܬܐ ܕܝܝ، ܣܒܒ ܚܘܒ ܐܢܐ ܗܠ ܐܕܝܐ ܙܡܪܬܐ ܚܕܝܬܐ ܪܒܐ ܠܐ ܝܘܢ ܙܡܝܪܬܐ. ܐܝܬܐ ܐܗܐ ܝܠܗ ܩܐ ܕܝܝ ܪܒܐ، ܪܒܐ ܦܘܪܫܘܢܝܐ ܓܘܪܐ، ܘܪܒܐ تفاوت ܐܝܬ ܠܗ ܡܢ ܕܐܢ ܙܡܪ̈ܝܬܐ ܐܚܪ̈ܢܐ ܩܬܝ، ܘܪܒܐ ܪܒܐ ܚܘܫܝ ܒܐܬܝܐ ܝܠܗ ܡܢܗ، ܣܒܒ ܗܠ ܐܕܝܐ ܗܕܟܐ ܚܕ ܡܢܕܝ ܠܐ ܝܗܘܐ ܥܒܝܕܬܐ ܩܬܝ، ܘܙܡܪܬܐ ܚܕܝܬܐ ܪܒܐ ܠܐ ܝܘܢ ܗܘܐ ܙܡܝܪܬܐ. ܩܕܡܝܬܐ ܢܝܢܒ ܝܗܘܐ، ܢܝܢܒ ܡܚܝ ܠܗ ܙܝܓܐ ܩܐ ܐܠܢ ܓܘܪܓ، ܘܐܘܢ ܗܘܡܙܡ ܠܗܘܢ ܡܘܕܝ ܝܠܗ ܐܡܝܪܗܘܢ ܚܕܐ ܙܡܪܬܐ ܚܕܝܬܐ ܝܗܒܚ ܩܐ ܠܠܐ. ܗܘܝ ܒܣܝܡܐ ܐܠܢ ܓܘܪܓ ܘܘܝܠܣܘܢ ܠܝܠܘ ܪܒܐ ܬܘܠܫ ܠܗܘܢ، ܗܘܝ ܒܣܝܡܐ، ܙܚܡܬ ܓܪܫ ܠܗܘܢ، ܟܬܝܒܐ ܠܗܘܢ ܘܙܘܪܙܐ ܠܗܘܢ ܗܘܐ ܙܐ ܕܐܗܐ ܙܡܪܬܐ ܩܬܝ، ܘܒܫܡܥܬܘ ܩܕܡܝܬܐ ܚܕܬܐ ܒܡܙܕܝܢܬܐ ܗܘܐ، ܣܒܒ ܗܠ ܐܕܝܐ ܐܗܐ ܫܘܠܐ ܠܐ ܝܘܢ ܗܘܐ ܥܒܝܕܬܘ. ܒܙܕܥܐ ܝܘܢ ܗܘܐ ܗܘܝܐ ܫܦܝܪܬܐ، ܐܡܨܢ ܫܦܝܪܬܐ ܙܡܪܢ ܠܗ ܣܒܒ ܙܡܪܬܐ ܪܒܐ ܫܦܝܪܬܐ ܗܘܐ. ܐܝܢܐ ܐܢܐ ܐܝܬ ܗܘܐ ܠܝ ܙܕܘܥܬܐ ܣܒܒ ܗܠ ܐܕܝܐ ܠܐ ܝܘܢ ܗܘܐ ܚܕܟܐ ܦܨܘܠܬܐ ܪܘܦܝܬܐ، ܗܠ ܐܕܝܐ ܐܗܐ ܫܘܠܐ ܠܐ ܝܘܢ ܗܘܐ ܥܒܝܕܬܘ. ܣܒܒ ܕܐܝ ܚܕܟܐ stress ܐܝܬ ܗܘܐ ܠܝ، ܐܡܨܢ ܙܡܪܢ ܠܗ، ܠܐ ܐܡܨܢ، ܡܐܟ ܕܐܢ ܐܚܪ̈ܢܐ ܫܦܝܪܬܐ ܒܬ ܗܘܝܐ ܝܥܢܝ، ܠܐ ܝܥܢܝ، ܟܐ ܡܨܐ ܗܘ ܩܠܐ، ܟܐ ܡܨ ܗܕܟܐ ܚܕܝܐ ܦܠܛ، ܟܐ ܡܨ ܗܕܟܐ ܡܢܘܒܪܐ ܚܕܝܐ ܝܗܒܠ ܝܢ ܠܐ، ܓܘܪܒܠܝ، ܘܒܗܝܪܬܐ ܕܐܠܢ ܡܨܠܝ ܙܡܪܢ ܠܗ ܘܒܚܫܒܢ ܫܡܥܢ̈ܐ ܡܘܚܒ̈ܐ ܐܢ ܗܘܝ ܪܕܝܘ ܐܢ ܚܘܫܝ ܗܘܝܐ ܐܬܝܬܐ، ܒܚܫܒܢ ܣܘܕܢܬܐ ܙܡܪܬܐ ܗܘܝܐ ܥܒܝܕܬܐ، ܐܝܢܐ ܚܕ ܫܘܚܠܦܐ ܪܒܐ ܓܘܪܐ ܗܘܐ ܩܬܝ، ܪܒܐ ܚܕܝ ܠܝ ܩܕ ܚܕ ܫܘܠܐ ܚܕܝܐ ܥܒܝܕ ܠܝ، ܘܐܠܗܐ ܡܢܬܐ ܓܘ ܕܥܬܝܕ ܒܬ ܗܘܝ ܠܢ ܫܘܠܢ̈ܐ ܚܕܝ̈ܐ ܒܘܫ ܪܒܐ. ܐܝܬ ܠܝ ܗܝܒܝ ܐܢܝ ܕܐܡܨܢܐ ܕܐܟܝ ܒܥܝܐ ܝܢܐ ܕܐܟܝ ܐܪܝ ܡܘܚܒ̈ܐ ܕܐܟܝ ܐܠܢ، ܘܕܐܟܝ ܢܝܢܒ ܘܘܝܠܣܘܢ ܘܦܝܫܢ̈ܐ ܥܙܝܙ̈ܐ ܡܘܚܒ̈ܐ ܕܐܟܝ ܒܥܝܐ ܝܢܐ ܐܢܐ ܐܡܨܢܐ ܒܕܝܬܝ ܪܒܐ ܓܢܣ، ܪܒܐ ܨܦܝܝ وظيفة ܝܗܒܢ ܬܒܝܠ ܘܐܡܨܢ ܚܕܝܬܐ ܚܕܐ ܙܡܪܬܐ ܫܦܝܪܬܐ ܙܡܪܢܐ ܘܝܢ ܓܘ ܚܕܡܬܘܟܘܢ. ܡܢܕܝ ܕܚܝܬ، ܢܝܢܘܣ، ܐܝܟ ܩܝܢܬܐ.com، ܗܩܝ ܠܢ، ܐܢܐ ܝܗܒ ܠܝ introduction ܐܡܝܪܝ ܐܢ ܐܝܬܢ ܓܘ ܐܬܪܐ ܕܥܪܒܝܐ، ܐܝ ܗܡܙܡܬܐ ܗܘܡܙܡܐ ܠܝ. ܐܝܟ ܩܝܢܬܐ.com ܘܬܪܨܢܐ ܕܙܡܪ̈ܝܬܐ ܚܕܬ̈ܐ. ܐܚܢܢ ܝܕܥܚ ܝܠܝܦܐ ܝܘܚ، ܐܝܬܢ ܪܒܐ ܫܡܢ̈ܐ ܓܘܪ̈ܐ ܓܘ ܐܘܡܬܐ ܕܝܢ ܪܒܐ ܝܢܐ. ܐܚܟܝ ܐܢܝ ܕܝܢ ܐܢܐ ܦܪܨܘܦܐܝܬ ܦܚܠܝܬܘܢ ܠܝ، ܠܐ ܝܠܗ ܡܥܢܝܐ ܐܢ ܠܐ ܬܚܪܢ ܫܡܢ̈ܐ ܝܢ ܡܘܢܫܝܢ. ܩܐ ܛܘܦܣܐ ܝܕܥܚ ܓܘ ܣܝܕܢܝ ܐܘܣܬܪܠܝܐ ܐܝܬܠܢ ܚܕ ܡܢ ܕܐܢܝ ܐܘܡܢ̈ܐ ܬܪܨܢܐ ܕܡܘܣܝܩܝ ܕܝܠܗ ܪܝܢܝ ܕܢܝܐܝܠ، ܐܝܬܠܗ studio، ܐܝܬܠܢ ܣܡܝܪ ܕܢܝܐܝܠ، ܘܦܚܠܝܬܘܢ ܠܝ ܕܝܢ ܡܘܢܫܝܐ ܐܚܪ̈ܢܐ. ܐܝܢܐ ܓܘ ܘܕܪ ܡܢ ܐܡܪܝܟܐ ܝܕܥܢ ܬܪܨܢܐ ܕܐܘܡܢ̈ܐ ܕܐܝܬܢ، ܐܫܘܪ ܒܒܐ، ܚܕ ܫܡܐ ܝܕܝܥܐ، ܘܡܢܗ ܗܡܘܢܐ ܪܒܐ ܐܘܡܢ̈ܐ ܘܟܘܟܒ̈ܐ، icons ܦܠܝܛܐ ܝܢܐ ܡܢܗ. ܢܝܢܘܣ ܝܥܩܘܒ ܡܢ qinatha.com، ܡܘ ܒܥܝܬ ܥܒܕܬ ܡܢܕܝ ܦܪܝܫܐ؟ ܡܓܕ ܒܥܝܬ ܥܒܕܬ ܠܗ qinatha.com ܡܚܪܘܬܢܐ ܘܣܘܢܝ ܕܥܠܡܐ ܕܢܘܟܪܝܐ، ܡܘ ܒܥܝܬ ܥܒܕܬ ܩܐ ܡܘܣܝܩܝܐ ܐܬܘܪܝܬܐ؟ ܐܚܪܢܐ، ܬܚܡܢܝܬ̈ܐ ܪܒܐ ܝܢܐ، ܐܝܢܐ ܐܝܟ ܕܡܘܕܟܪܘܟ ܩܐ ܫܪܝܬܐ ܢܝܫܐ ܕܩܝܢܬܐ ܝܠܗ ܩܕ ܩܕܡܝܬܐ ܕܥܒܕܬ ܚܕ، ܐܝܟ ܕܐܡܪܬ ܥܒܕܬ produce ܚܕܟܡܐ ܙܡܪ̈ܝܬܐ ܣܘܕܢ̈ܐ ܩܕ ܐܢܫ̈ܐ ܡܚܒܝ ܠܗܘܢ، ܩܕ ܗܘܝ different ܬܗܪ̈ܐ ܦܪ̈ܝܫܐ ܕܙܡܪ̈ܝܬܐ ܩܕ ܡܚܒܝ ܠܗܘܢ. ܝܠܗ production ܐܝܟ ܕܐܡܪܬ company، ܒܣ ܠܐ ܝܠܗ ܒܣ ܗܕܟ، ܐܝܬܠܢ ܪܒܐ ܫܩܠܬܐ ܘܝܗܒܠܬܐ ܡܢ ܐܡܢ̈ܐ ܦܪ̈ܝܫܐ ܕܐܘܡܬܢ ܐܬܘܪܝܬܐ ܐܝܟ ܕܡܘܕܟܪܐ ܠܘܟ، ܪܒܐ ܡܢܗ ܐܝܬܠܗܘܢ production studios، ܐܝܬܠܢ ܫܩܠܬܐ ܝܗܒܠܬܐ ܡܢܗ، ܩܘܪܒܐ ܩܡ ܚܕ ܥܕܢܐ ܟܪܝܬܐ ܝܗܘܐ ܗܡܙܡ ܗܘܐ ܠܝ ܡܢ ܪܢܝ ܕܢܝܐܝܠ ܐܝܟ ܕܡܘܕܟܪܘܟ، ܐܝܬܠܢ ܫܩܠܬܐ ܝܗܒܠܬܐ ܡܢ ܪܒܐ ܡܢ producers ܕܝܢܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܐܝܬܠܢ ܗܡܙܡܬܐ ܡܢ ܐܫܪ ܒܢܕܠܝܪܘܣ ܝܠܗ، ܐܝܬܠܢ ܗܡܙܡܬܐ ܫܩܠܐ ܡܢ ܪܡܣܢ ܫܢܘ، ܓܘ ܐܬܪܐ ܕܣܘܝܕܢ ܝܠܗ، ܘܪܒܐ ܐܚܪ̈ܢܐ، ܪܒܐ ܒܠܟܐ ܠܐ ܬܚܪܢ ܫܡܢ̈ܐ، ܪܒܐ ܡܢ producers ܕܝܢ، ܐܬܘܪ̈ܝܐ ܕܝܢ. ܒܕܐܗܐ ܙܡܪܬܐ ܕܠܠܐ ܗܠܒܬ ܦܠܚ ܗܘܐ ܠܢ ܡܢ ܚܕ producer ܩܘܪܒܐ ܕܠܠܐ، ܡܢ ܣܒܒ ܕܝܠܗ ܓܘ ܬܗܪܢ ܚܕܟܡܐ ܙܚܡܬ ܝܠܗ ܩܕ ܫܩܠܬܐ ܝܗܒܠܬܐ ܡܢ، ܚܙܝܐ ܠܢ ܩܕ ܙܚܡܬ ܝܠܗ ܡܢ ܗܘܝ ܚܕ، ܐܝܟ ܕܐܡܪܬ ܕܝܠܗ ܥܒܕܐ ܠܗ arrange ܝܢ mixing ܗܘܐ ܪܚܩܐ ܡܢ ܙܡܪܬܐ. ܐܝ ܪܒܐ ܣܢܝ ܚܙܝܐ ܗܘܐ ܠܗ ܩܕ ܦܠܚܐ ܗܘܐ ܡܢ ܚܕ arranger ܝܢ mixer ܕܝܠܗ ܟܣܠܗ، ܕܝܠܗ ܫܝܢ ܦܛܡܝ، ܦܪܣܝܐ ܝܠܗ. ܒܠܟܐ ܠܠܐ ܒܘܫ ܡܨܝܐ ܗܡܙܡܐ ܡܢܗ ܒܣ ܕܝܗ. ܘܪܒܐ ܫܘܠܐ ܣܘܕܢܐ ܝܠܗ ܥܒܝܕܐ، ܗܘ ܦܠܚ ܠܗ ܠܙܡܪܬܐ ܕܐܓܪܬܐ ܕܠܐ ܫܡܐ، ܘܗܪ ܗܕܟ ܙܡܪܬܐ ܕܐܝܐ ܝܘܒܠܐ ܕܚܘܒܢ، ܘܐܦ ܙܡܪܬܐ ܕ Journey of Eternity ܕܦܝܠܡܐ. ܗܠܒܬ ܪܒܐ ܫܘܠܐ ܣܘܕܢܐ ܝܠܗ ܦܠܚܐ، ܘܐܚܢܝ ܐܝܟ ܩܝܢܬܐ ܡܚܘܒܐ ܝܘܚ ܕܦܠܚܚ ܡܢ arrangers ܝܢ mixers ܐܬܘܪ̈ܝܐ ܕܝܢ، ܘܢܝܫܢ ܐܝܟ ܕܡܘܕܟܪܘܟ ܓܗܐ ܐܚܪܬܐ ܒܥܝܚ ܥܒܕܚ ܚܕ ܣܩܠܐ ܫܦܝܪܐ، ܘܠܐ ܝܠܗ ܒܣ ܩܐ production، ܒܥܝܚ ܥܒܕܚ ܠܢ ܚܕ community ܗܘܝܐ، ܩܕ ܡܨܝܐ، ܩܕ ܗܘܝ ܠܗ ܚܕ vote ܩܕ ܐܢܫ̈ܐ، ܩܕ ܙܡܪ̈ܝܬܐ ܫܦܝܪ̈ܐ ܗܘܝ ܠܗ ܐܝܟ ܕܐܡܪܬ ܚܕ، ܡܘ ܐܡܪܝ ܠܗ، ܚܕ committee ܗܘܝܐ. ܓܪܘܒܚ ܩܕ ܓܡܥܚ ܩܕ ܥܒܕܚ ܚܕ ܫܘܠܐ ܐܚܪܢܐ ܦܪܝܫܐ، ܡܕܥܚ ܠܘܟܘܢ ܒܙܘܕܐ ܒܣ ܕܝܗ ܒܕܥܬܝܕ، ܩܕ ܠܐ ܗܘܐ ܒܣ production ܕ music. ܒܗܘܝ غير ܫܘܠܢ̈ܐ ܡܢܕܝܢ̈ܐ ܐܚܪ̈ܢܐ، ܪܒܐ ܫܘܠܢ̈ܐ ܬܗܪ̈ܐ ܐܚܪ̈ܢܐ. Well، ܛܪܘܣܐ ܝܬܘܢ ܒܚܕܝܐ ܝܘܢ ܪܒܐ ܩܕ ܐܝܬܢ ܓܘܓܐ ܘܬܚܡܢܬܐ ܓܘ industry of Assyrian music، ܝܥܢܝ ܬܩܢܬܐ، ܝܥܢܝ ܬܘܩܢܐ ܕܛܪܣܬܐ ܕܙܡܪܬܐ ܐܬܘܪܝܬܐ ܕܐܝܬܢ ܚܕ ܕܡܐ ܚܕܬܐ، ܕܐܝܬܢ ܚܕ ܚܘܕܬܐ، ܚܕ تجدد. تجدد ܝܐܡܪܝ ܠܗ ܒܦܪܣܝ؟ تجدد، ܝܥܢܝ ܪܒܐ ܙܐ ܐܢܐ ܡܚܒܢ ܗܢܓܘܬܐ ܠܐ ܒܬ ܠܐ ܦܬܠܗܘܢ. ܠܐ، ܡܘܕܝ ܝܠܗ next ܒܙܡܪܐ ܕܝܟܝ؟ ܗܠ ܒܬ ܗܘܝܬ ܥܒܕܐ ܗܕܟܐ ܙܡܪ̈ܝܬܐ ܝܢ ܦܠܛܬ ܛܪܣܬ album ܥܡ qinatha.com؟ ܒܗܝܪܬܐ ܕܢܝܢܘܣ ܘܒܗܝܪܬܐ ܕܢܝܢܐ ܒܐܠܢ ܘܘܝܠܣܘܢ ܘܦܝܫܢ̈ܐ، ܒܚܫܒܢ ܐܠܒܘܡܝ ܒܬ ܙܪܙ ܘܒܚܫܒܢ ܗܠ ܒܬ ܗܘܝܢ ܙܡܪ̈ܝܬܐ ܐܚܪ̈ܢܐ. ܐܝܬ ܠܝ ܟܡܐ ܕܐܢܝ ܙܡܪ̈ܝܬܐ ܚܕܝܐ ܘܙܡܪܬܐ ܐܝܢܐ ܕܐܬܝܐ ܒܬܪ ܝܘܒܠܐ ܕܚܘܒܢ ܝܠܗ ܚܕ duet، ܩܕ ܒܚܫܒܢ ܫܦܝܪܬܐ ܚܕ ܙܡܪܬܐ ܒܬ ܗܘܝܐ، ܝܥܢܝ ܐܕܝܐ ܡܢ ܡܢܝ ܝܠܗ؟ ܡܨܚ ܐܡܪܚ ܒܘܫ ܙܘܕܐ ܡܢ ܡܢܝ ܝܠܗ؟ ܙܐ ܐܢܐ ܠܐ ܪܦܢܝ ܫܘܠܢ ܓܪܓ ܚܕܟܡܐ ܚܕ ܝܕܥܚ ܡܐ ܝܠܗ ܩܨܬ. Surprise ܝܠܗ. ܙܡܪܬܐ ܚܫܡܬ ܠܗ ܠܡܕܐ إجازة ܐܝܬ ܠܝ ܬܝܢܐ ܝܢ ܠܐ. ܫܒܘܩ ܠܗ surprise، ܒܚܫܒܢ ܫܒܘܩ ܠܗ surprise. ܝܠܗ ܚܕ duet ܪܒܐ ܣܘܕܢܬܐ ܝܠܗ، ܦܠܚ ܐܠܗ ܕܝܗ. ܝܠܗ ܚܕ ܡܢ ܙܡܪ̈ܐ ܡܫܡܗ̈ܐ ܝܢܐ، ܪܒܐ ܫܡܥܢ̈ܐ ܡܘܚܒ̈ܐ ܫܡܝܥܘܢ ܩܠܗ. ܩܡ ܥܕܢܐ ܠܐ ܐܡܪܢ ܚܕ ܡܢܕܝ ܒܣ ܐܚܪܢܐ. ܘܪܒܐ ܐܚܪܢܐ ܐܝܟ ܕܒܠܟܐ ܠܐ ܒܘܫ ܡܙܝܕܐ ܠܗܡܙܡܬܝ، ܐܝܢܐ ܗܠܒܬ ܐܝܟ ܕܐܡܪܬ، ܦܪܝܫ ܠܢ ܐܘܪܚܐ ܕܦܪܫܬܐ ܕܐܗܐ duet ܕܩܡ ܥܒܕܚ ܠܗ ܝܠܗ ܩܕ ܚܕ ܓܘܪܒ ܠܢ ܩܕ ܡܫܟܚܚ ܚܕ ܙܡܪܐ ܩܕ ܩܠܗ ܗܘܐ ܪܒܐ ܠܚܝܡܐ ܡܢ ܩܠܐ ܕܠܠܐ. ܘܐܚܢܝ ܪܒܐ ܩܡ ܡܚܒܚ ܠܗ، ܗܠܒܬ ܠܐ ܩܡ ܡܚܒܐ ܠܗ، ܘܐܘܦ ܕܝܢܐ ܦܠܝܚܐ ܠܗ، melody ܕܝܢܐ ܡܘܬܒܐ، ܐܘܦ ܐܢܝ ܪܒܐ ܩܡ ܡܚܒܝ ܠܗ. ܒܡܕܥܚ ܠܘܟܘܢ ܒܘܫ ܙܘܕܐ، ܚܕ ܫܒܩ ܠܘܟܘܢ ܚܕ ܡܢܕܝ excitement، ܐܝܟ ܕܐܡܪܝ ܚܕ. So ܠܝܬ ܒܝܘ ܚܕ ܡܢܕܝ، ܝܠܗ ܙܡܪܐ ܝܢ ܙܡܪܬܐ؟ ܐܚܪܢܐ ܙܡܪܐ. ܙܡܪܐ ܘܙܡܪܬܐ، ܠܐܠܐ ܝܠܗ ܙܡܪܐ. ܦܘܪܡܝ ܠܝ، ܝܥܢܝ ܙܡܪܬܐ ܝܠܗ ܠܐܠܐ ܘܙܡܪܐ ܝܠܗ ܚܕ ܙܡܪܐ. ܗܠܒܬ ܐܝܟ ܕܡܘܕܟܪܐ ܒܬ ܗܘܝ ܠܢ ܙܡܪ̈ܝܬܐ ܐܚܪ̈ܢܐ ܠܐ، ܒܣ duet، ܒܠܟܐ ܗܘܐ ܠܢ ܚܕ duet ܐܚܪܬܐ ܡܢ ܚܕ ܙܡܪܐ ܐܚܪܢܐ، ܒܬ ܦܠܚܚ ܠܚܕ album ܚܕܬܐ، ܕܨܠܐ album ܩܕܡܝܐ ܕܠܪܝܣܐ ܒܚܝܠܐ ܕܐܠܗܐ. ܗܠܒܬ ܫܘܠܐ ܒܥܝܐ ܝܠܗ، ܫܘܠܐ ܫܦܝܪܐ ܒܥܝܐ ܝܠܗ ܚܕܟܡܐ ܥܕܢܐ ܩܕ ܐܬܝ ܠܦܪܩܐ ܐܢ ܙܡܪ̈ܝܬܐ. ܠܪܝܣܐ، ܒܚܙܝܐ ܝܘܚ ܙܡܪ̈ܝܬܟܝ ܩܪܝܬ ܠܗܘܢ ܒܠܫܢܐ ܐܬܘܪܝܐ، ܪܒܐ important ܝܠܗ ܟܣܠܝ، ܪܒܐ ܐܢܢܩܝܐ ܝܠܗ ܒܘܩܪܐ. ܟܐ ܩܪܝܬܘܢ ܠܗܘܢ ܙܡܪ̈ܝܬܘܟܘܢ ܒܠܫܢܐ ܐܬܘܪܝܐ؟ ܗܐ، ܗܐ، ܐܚܢܢ ܠܐܟܐ ܐܝܬܠܢ ܫܘܬܦܘܬܐ ܟܠ ܠܫܢܐ ܕܐܬܘܪܝܐ ܒܩܪܝܐ ܝܢܐ ܒܝܠܦܐ ܝܢܐ. ܐܝܢܐ ܐܚܬܘܟܘܢ ܓܢܘܟܘܢ ܡܚܠܝܬܐ، ܝܕܥܝܬܘܢ ܩܪܝܬܘܢ ܟܬܒܝܬܘܢ ܠܫܢܐ؟ ܗܐ، ܗܐ، ܐܠܬܐ ܕܚܕ ܠܗ ܩܐ ܕܝܢ، ܗܐ، ܩܡܘ ܠܐ. ܪܒܐ ܒܚܕܝܐ ܝܘܚ، ܐܢܐ ܓܢܝ ܗܡܫܐ، ܗܡܫܐ ܬܘܠܫܢ ܩܕ ܒܠܫܢܐ ܐܬܘܪܝܐ ܡܫܘܚܝܬܝ ܢܝܢܐ ܒܐܠܗܐ ܒܣܝܡܐ ܫܘܕܪܐ ܠܗ. ܐܢܐ ܒܠܫܢܐ ܕܐܬܘܪܝܐ ܩܪܝܬܢ ܗܡܫܐ، ܚܕ ܠܫܢܐ ܐܚܪܢܐ ܕܐ ܠܐ ܝܘܢ ܡܘܦܠܚܬܐ. ܐܚܟܝ ܠܫܢܐ ܐܬܘܪܝܐ ܡܘܦܠܚܬܢ ܘܩܪܝܬܢ، ܟܬܝܒܬܘܢ ܕܐ ܡܟܬܒܬܘܢ، ܗܘܝ ܪܒܐ ܒܣܝܡܐ ܫܘܬܦܘܬܢ ܩܐ ܕܝܢ ܡܘܠܦܘܢܐ ܠܫܢܐ، ܗܘܝ ܪܒܐ ܒܣܝܡܐ ܒܒܢ، ܝܡܢ، ܘܟܠ ܗܘܝ ܐܬܘܪ̈ܝܐ ܪܒܐ ܒܣܝܡܐ ܩܕ ܐܗܐ ܠܫܢܐ ܚܘܡܝܘܚ، ܘܡܕܠ ܒܬܪ ܕܐܝܬ ܠܝ ܗܝܒܝ ܚܡܚ ܠܗ ܗܪ ܗܕܟܐ ܩܕ ܝܠܗ. ܟܐ ܙܡܪܝܬܘܢ ܒܠܫܢܐ، ܙܡܝܪܬܐ ܒܠܫܢܐ ܕܦܪܣܝ، ܒܝܕܥܝܐ ܝܘܢ ܐܝܟ ܐܘܡܢܐ icon، ܝܥܢܝ ܐܝܩܘܢܐ، Evan Agassi. ܙܡܝܪܐ ܝܗܘܐ ܒܠܫܢܐ ܕܦܪܣܝ، ܚܕ ܡܢ ܕܐܢܝ ܙܡܪ̈ܝܬܐ ܒܚܙܝܐ ܝܘܢ ܙܡܝܪܐ ܝܠܗ ܙܡܝܪܬܐ ܕܐܬܝ ܡܕܪܙܬ ܠܝ ساحل دریا، ܐܝܬܢ ܗܕܟܐ ܙܡܝܪܬܐ ܕܓܘ ساحل دریا. ܙܐ دریا، ܙܐ ܠܟ، ܝܥܢܝ ܝܕܥܢ. ܒܫܡܥܝܢ ܗܘܐ ܓܘ ܓܘܫܝ ܝܠܗ، ܒܥܝܢ ܒܣ ܫܪܪܬ ܠܗ ܓܘ ܓܘܫܝ ܝܠܗ ܙܡܝܪܬܗ ܩܕܡܝܬܐ. ܒܚܫܒܢ ܐܗܐ ܙܡܝܪܬܐ ܘܝܓܢܕܐ ܙܡܝܪܗ ܝܠܗ. So ܠܐ ܝܕܥܚ ܡܢܝ ܝܠܗ. ܐܝܟ ܕܒܝܕܥܝܢ، ܗܐ، ܐܝܟ ܕܒܝܕܥܝܢ ܬܠܬܐ ܓܢܝܗܝ ܙܡܝܪܗ ܝܢܐ، ܐܘܦ ܘܝܓܢܕ ܙܡܝܪܗ ܝܠܗ. ܐܝܢܐ ܕܘܙܘܬܐ، ܒܚܫܒܢ ܠܐ ܝܘܢ ܒܝܕܥܝܐ ܐܢܐ ܕܡܢܝ ܝܠܗ. ܐܝܢܐ ܐܚܟܝ ܒܝܕܥܝܢ ܛܠܘܢܬܐ ܐܗܐ ܙܡܝܪܬܐ ܙܡܝܪܗ ܝܢܐ، ܐܗܐ melody ܙܡܝܪܗ ܝܢܐ، ܐܝܢܐ ܠܐ ܝܘܢ ܒܝܕܥܝܐ ܕܡܢܝ. ܗܬܐ ܡܝܩܪܐ ܐܝܘܢ ܐܓܣܝ ܒܣܘܪܝܕܐ ܒܚܫܒܢ ܙܡܝܪܗ ܝܢܐ، ܠܐ ܝܘܢ ܒܚܠܛܐ ܐܗܐ ܙܡܝܪܬܐ. ܪܒܐ ܕܘܙ ܝܠܗ، ܝܐ ܟܘܟܒܐ ܝܠܗ ܓܘ ܓܢ. ܠܐ ܝܐ ܟܘܟܒܐ، ܠܐ، ܠܐ. ܣܢܝܩܐ ܝܘܢ. ܣܢܝܩܐ ܝܘܢ ܐܠܗ. ܗܐ، ܣܢܝܩܐ ܝܘܢ ܐܠܗ. ܠܐ، ܠܐ ܙܡܝܪܬܐ ܝܠܗ ܒܠܫܢܐ ܕܦܪܣܝ؟ ܐܢܐ؟ ܗܐ. ܐܢܐ ܚܕܐ ܙܡܝܪܬܐ ܕܐܝܘܢ ܐܓܣܝ، ܕܝܪܢ ܐܢ ܝܕܥܝܬܘܢ ܠܗ، ܣܘܪܝܝܐ ܝܠܗ ܦܠܓܐ ܕܠܝܠܐ ܓܘ ܥܠܘܠܢ، ܪܘܝܐ ܡܢ ܚܡܪܐ ܛܒܘܝܐ ܒܬܪ ܒܝܬܝ، ܐܝܘܢ ܐܓܣܝ ܐܝܐ ܦܪܣܝ ܙܡܝܪܗ ܗܘܐ، ܐܢܐ ܡܢ ܫܝܢ ܗܘܡܙܡ ܠܝ، ܐܡܝܪܢ ܩܕ ܗܕܟܐ ܥܒܕܚ ܠܗ mix، ܬܪܘܝ ܠܫܢ̈ܐ ܙܡܪܚ ܠܗܘܢ ܘܚܕ ܫܘܚܠܦܐ ܣܘܕܢܐ ܒܬ ܗܘܐ، ܘܟܡܨܢ ܗܕܟܐ ܐܝܩܪܝ ܘܚܘܒܝ ܡܡܛܝܢܐ ܩܐ ܡܝܩܪܐ ܐܝܘܢ ܐܓܣܝ. ܐܚܢܢ ܡܚܒܚ ܠܗ ܪܒܐ. ܗܘܝܬܘܢ ܒܣܝܡ̈ܐ. ܙܡܝܪܐ ܠܢ ܗܡ ܦܪܣܝ ܘܗܡ ܣܘܪܝ، ܠܫܢܐ ܐܬܘܪܝܐ ܙܡܝܪܐ ܠܢ، ܫܝܢ ܗܘܐ ܒܣܝܡܐ ܥܒܝܕܐ ܠܗ ܚܕ mix ܪܒܐ ܫܦܝܪܬܐ ܘܚܕ arrange ܪܒܐ ܫܦܝܪܬܐ. ܓܘ YouTube ܐܝܬܢ؟ ܐܝܬܢ. ܐܝܬܢ. Yes. ܐܝܢ ܘܐܝܘܢ. ܝܥܢܝ ܐܬܝ ܘܐܝܘܢ ܐܓܣܝ ܐܝܬܠܘܟܘܢ؟ ܠܐ، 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 ܠܐ. ܠܐ، ܠܐ، ܐܚܟܝ ܓܢܝ. ܒܗܡ ܦܪܣܝ، ܠܐ. ܡܦܪܡ ܠܢ. ܝܥܢܝ ܬܪܘܝܬܘܟܘܢ ܙܡܝܪܬܘܢ، ܝܥܢܝ ܬܪܘܝܬܘܟܘܢ ܡܘܕܠܐ ܠܝܬܘܢ. ܐܢܐ ܡܚܠܝܬܐ، ܐܢܐ ܐܝܘܢ ܙܡܝܪܗ ܝܠܗ، ܐܝ ܙܡܝܪܬܐ ܝܠܗ ܦܪܣܝ ܘܒܠܫܢܐ ܐܬܘܪܝܐ. ܙܡܝܪܬܗ ܝܠܗ ܒܬܪܘܝ ܠܫܢ̈ܐ، ܘܐܝܬ ܠܗ mix. ܡܚܠܝܬܐ ܐܢܐ ܚܫܒ ܠܝ ܡܘܕܠܐ ܪܒܐ ܒܚܕܢ ܗܘܐ، ܣܒܒ ܒܣ ܙܡܝܪܬܐ، ܐܝ ܙܡܝܪܬܐ ܙܡܝܪܗ ܝܠܗ ܐܝܘܢ، ܐܦ ܗܘ ܙܡܝܪܗ ܝܠܗ ܬܪܝ ܠܫܢ̈ܐ، ܙܡܝܪܗ ܝܠܗ ܒܠܫܢܐ ܐܬܘܪܝܐ، ܘܗܪ ܗܕܟ ܙܡܝܪܗ ܝܠܗ ܒܠܫܢܐ ܕܦܪܣܝ. Wow. Well، ܐܢܐ ܒܚܕܝܐ ܝܘܢ ܩܡܘܢ ܒܩܘܪܐ، ܣܒܒ ܐܘܦ ܐܬܝ ܣܢܕܬܐ ܕܐܬܝ ܒܩܪܢ ܩܐ ܢܝܢܘܣ، ܝܕܥܢ ܩܕ ܙܡܪܬܐ ܕܐܬܘܪܝܐ ܣܒܒ ܗܕܝܐ ܝܬܘܢ، yes، ܣܒܒ ܗܕܝܐ ܝܬܘܢ ܦܠܛܐ ܓܘ ܕܐܗܐ ܪܩܝܥܐ، ܝܥܢܝ ܫܡܝܐ ܕܙܡܪܬܐ ܐܬܘܪܝܬܐ، ܠܐ ܓܪܓ ܐܘܦ ܐܬܝ ܦܝܫܬ ܣܢܕܬܐ، ܘܗܠ ܗܕܟ ܙܐ ܢܝܢܘܣ. ܢܝܢܘܣ، ܡܕܥ ܠܢ ܙܡܪܬܐ ܕܠܐܠܐ ܨܠܝܬܐ ܝܠܗ ܥܠ iTunes، ܥܠ Google؟ ܗܠܒܬ، ܗܐ، ܙܡܪܬܐ. ܕܐܟܝ ܝܠܗ statistics، ܝܥܢܝ ܕܐܟܝ ܝܠܗ ܒܓܘܓܐ ܙܡܪܬܐ ܗܠ ܗܕܝܐ؟ ܡܘ ܡܨܬ ܡܕܥܬ ܠܢ، ܡܨܬ ܡܕܥܬ ܠܢ ܝܢ too early for this؟ ܗܕܝܐ it's too early ܩܕ ܡܨܚ ܝܗܒܚ ܠܘܟܘܢ، ܐܝܟ ܕܐܡܪܚ stats ܕiTunes ܝܠܗ. ܗܠܒܬ ܨܠܝܬܐ ܝܠܗ ܙܡܪܬܐ ܥܠ iTunes، Spotify، ܐܦ ܓܘ YouTube ܡܨܠܝܚ ܠܗ، ܐܦ ܬܡܐ ܨܠܝܬܐ ܝܠܗ ܩܐ ܟܠ ܡܚܘܒܐ ܝܠܗ ܕܚܙܐ ܠܗ ܝܢ ܕܡܫܡܥ ܠܗ. ܗܠܒܬ ܨܠܝܬܐ ܝܠܗ ܠYouTube Music ܘܠYouTube Videos، ܘܥܒܝܕܐ ܚܕ video ܫܦܝܪܐ ܩܐܠܗ، ܗܠܒܬ ܫܟܠܐ ܕܠܪܝܣܐ ܝܠܗ ܘܡܢ ܥܡ ܟܬܝܒܬܐ ܒܠܫܢܐ ܐܬܘܪܝܐ، ܐܝܟ ܕܐܡܪܬ lyrics ܕܝܗ، ܩܐ ܟܠ ܡܚܘܒܐ ܝܠܗ ܠܗܝ ܒܠܫܢܐ ܐܬܘܪܝܐ ܡܨܐ ܐܙܠ ܠܕܐܗܐ video ܚܙܐ ܠܗ ܙܡܪܬܐ ܘܩܪܐ ܡܢܗ ܕܚܒܪ̈ܢܐ ܗܠܒܬ. ܘܒܚܝܠܐ ܕܐܠܗܐ ܐܝܬܠܢ ܗܝܒܝ ܒܠܟܐ ܕܚܕ ܡܢ ܙܡܪ̈ܝܬܐ ܒܥܒܕܚ ܠܗ ܚܕ video clip، ܠܐ ܝܕܥܚ ܠܪܝܣܐ، ܒܠܟܐ ܥܒܕܚ ܠܗ ܚܕ video clip، ܒܣ ܠܐ ܚܕܝܐ ܕܐܟܝ ܒܬ ܬܓܒܪܚ ܠܗ again، ܡܢ ܣܒܒ ܟܠ ܚܕ ܓܘ ܚܕ ܐܬܪܐ ܝܠܗ ܒܚܝܐ، ܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܐܗܐ ܫܘܠܐ. ܣܘܕܢܐ ܗܠܒܬ ܐܗܐ ܙܡܪܬܐ ܒܥܝܢ ܡܕܟܪܢ ܩܕ ܚܒܪ̈ܢܐ ܒܠܟܐ ܡܕܟܪܐ ܠܪܝܣܐ ܝܗܘܐ ܚܒܪ̈ܢܐ ܕܘܝܠܣܘܢ ܠܝܠܘ، melody ܝܗܘܐ ܕܐܠܢ ܓܘܪܓ، ܘarrangement ܘmixing ܥܒܝܕܬܐ ܝܠܗ ܒܫܝܢ ܦܛܡܝ، ܗܪ ܐܘܢ ܝܠܗ ܡܚܝܐ saxophone ܓܘܗ، live saxophone ܝܠܗ ܡܚܝܐ، ܘ yeah، available ܝܠܗ ܩܐ ܟܠ ܡܚܘܒܐ ܝܠܗ ܕܡܫܡܥ ܠܗ، ܗܠܒܬ ܝܠܗ ܓܘ ܟܠ، ܗܪ ܗܕܟ ܝܠܗ ܨܠܝܬܐ ܓܘ ܬܠܚܡܐ ܕܩܝܢܬܐ ܝܢ ܩܝܢܬܐ application ܩܕ ܟܠ ܡܚܘܒܐ ܝܠܗ ܕܡܫܡܥ ܠܗ ܬܡܐ. ܠܐ، ܡܘ ܒܥܝܬ ܐܡܪܬ، ܐܓܪܬܟ ܒܥܝܬ ܡܡܛܝܬ ܩܐ ܟܠܗ ܫܡܥܢ̈ܐ ܕܝܟ ܘܡܘ ܒܥܝܬ ܐܡܪܬ ܠܗܘܢ ܒܕܐܗܐ ܦܠܛܬܐ ܕܙܡܪܬܐ ܕܬܠܬܐ ܝܢ ܕܐܪܒܥܐ ܕܝܘܟ؟ ܙܡܪܬܐ ܕܬܠܬܐ ܝܢ ܐܪܒܥܐ؟ ܠܐ، ܡܚܠܝܬܐ، ܝܥܢܝ ܡܘ ܒܥܝܬ ܐܡܪܬ ܩܐ ܐܢܫ̈ܐ ܟܠܗ ܡܚܒܢ̈ܐ ܕܝܟ، fans، ܐܝܬܠܟ ܚܕ ܡܢܕܝ ܒܥܝܬ ܐܡܪܬ ܠܗܘܢ؟ Yes، ܬܠܬܐ ܝܢ ܐܪܒܥܐ، ܠܐ؟ ܬܠܬܐ. ܐܝ ܬܠܬܐ ܙܡܪ̈ܝܬܐ، ܐܢ ܙܡܪ̈ܝܬܐ ܐܚܪܢܐ covers ܝܢܐ ܙܡܪܬܐ. ܡܒܝܘܢܐ ܓܘ ܦܝܠܡܐ ܕܘܬ، ܓܘ ܦܝܠܡܐ. ܗܐ، ܐܝ ܦܝܠܡܐ ܐܚܪܢܐ ܐܝܬܠܗ ܐܓܪܬܐ ܕܠܐ ܫܡܐ، ܝܘܒܠܐ ܕܚܘܒܢ ܘJourney of Eternity. ܐܢܐ ܬܠܬܐ ܙܡܪ̈ܝܬܐ ܝܢܐ ܕܠܪܝܣܐ، ܐܢ ܙܡܪ̈ܝܬܐ ܐܚܪܢܐ ܕܝܠܗ ܙܡܝܪܬܐ ܝܢܐ cover songs ܕܙܡܪ̈ܐ ܐܚܪܢܐ ܕܝܢܐ ܡܘܨܠܝܐ. ܗܠܒܬ ܐܢܝ ܦܝܫܐ ܝܢܐ ܡܘܨܠܝܐ ܩܕܡ ܕܫܘܪܝ ܗܘܐ ܠܢ ܦܠܚܐ ܡܢ ܩܝܢܬܐ. ܐܢܐ ܐܚܢܝ ܘܠܪܝܣܐ. ܡܘ ܒܥܝܬܘܢ ܐܡܪܝܬܘܢ ܠܪܝܣܐ؟ ܐܝܬܠܝ ܗܝܒܝ ܝܘܒܠܐ ܕܚܘܒܢ ܗܘܝܐ ܦܝܫܬܐ ܒܝܬܐ ܬܪܣܝܬܐ ܕܒܢܝ̈ ܐܘܡܬܢ ܡܘܚܒ̈ܐ. ܐܝܬܠܝ ܗܝܒܝ ܗܡܫܐ ܗܘܝܢ ܒܥܝܣ ܕܡܚܕܝܬܐ ܕܒܢܝ̈ ܐܘܡܬܝ، ܘܐܝܬܠܝ ܗܝܒܝ ܙܪܙܝ ܚܘܒ̈ܐ ܫܦܝܪ̈ܐ، ܘܚܪܬܐ ܕܒܩܝ ܠܗܘܢ ܝܘܒܠܐ ܕܐܢܝ ܚܘܒ̈ܐ ܫܦܝܪ̈ܐ. ܒܕܐܗܐ ܙܡܪܬܐ ܪܒܐ ܒܚܕܝܢ، ܪܒܐ ܪܒܐ ܒܚܕܝܢ، ܘܥܠܬܐ ܕܚܕܘܬܐ ܝܠܗ ܩܬܝ، ܘܥܠܬܐ ܕܐܝܩܪܐ ܝܠܗ ܩܬܝ ܩܕ ܗܘܝܢ ܥܡ ܕܝܘܟܘܢ، ܟܠܘܟܘܢ ܗܘܝܬܘܢ ܒܣܝܡ̈ܐ ܪܒܐ. ܡܢ ܩܕܡ ܐܙܠܚ ܐܢܐ ܒܥܝܢ ܝܕܥܢ ܗܘܐ ܚܕܐ ܐܓܪܬܐ ܝܘܬ ܠܗ، ܐܝܢܐ ܒܥܝܢ ܝܕܥܢ ܣܒܒ ܕܠܐ ܙܝܕ ܠܐ ܒܥܝܢ ܐܢܫ̈ܐ ܫܡܥܝ ܠܝ ܪܒܐ ܨܦܝܝ. ܐܚܢܢ ܠܐ ܝܘܚ ܡܬܘܝܐ ܬܦܘܬ ܦܘܪܫܘܢܝܐ. ܐܚܟܝ ܐܘܪܡܝ ܗܘܝܬܐ ܝܠܗ ܚܕ ܡܢ ܕܐܢܝ ܡܨܚ ܩܪܚ ܠܗ ܡܬܘܬ̈ܐ ܝܢ ܚܕ ܦܢܝܬܐ ܕܬܚܘܡܝܬܐ ܝܠܗ ܠܝܪܬܘܬܢ. ܘܪܩܕܐ ܪܒܐ ܫܦܝܪܐ ܐܝܬܢ ܬܡܐ ܘܗܠܐ ܪܒܐ ܥܕܬ̈ܐ ܫܦܝܪ̈ܐ ܘܣܘܕܢ̈ܐ ܘܪܩܕܐ ܘܪ̈ܙܐ ܣܘܕܢ̈ܐ ܓܘ ܐܘܪܡܝ. ܬܚܡܢܬܐ ܕܠܐ ܠܗ ܒܥܝܬ ܥܒܕܬ ܚܕ ܡܢܕܝ ܐܣܝܪܐ، ܝܥܢܝ ܐܢܐ ܚܕܟܐ ܕܘܬ ܒܚܙܝܐ ܒܠܟܐ ܕܪܒܐ ܡܚܒܢ̈ܐ ܕܠܫܢܢ ܘܠܐ ܝܠܗ subject about me, about you. ܐܚܟܝ ܒܥܝܢ ܡܕܥܢܟ ܡܚܘܒܐ ܕܐܢ ܡܢܕܝܢ̈ܐ ܕܐܚܢܢ ܟܠܝܗܝ ܡܚܒܚ ܠܗܘܢ ܩܐ ܛܘܦܣܐ، ܣܒܒ ܝܕܥܢ ܒܝܕܥܝܐ ܕܡܚܘܒܐ ܐܬܝ ܒܚܙܝܐ ܚܕܝܐ ܟܠܝܗܝ ܝܢܐ western، ܡܨܚ ܩܪܚ ܠܗܘܢ western، ܒܝܕܥܝܐ ܕܐܟܝ ܝܠܗ western، ܝܥܢܝ ܡܐܟ ܐܢܓܠܣܢܝ̈ܐ، ܥܡ ܡܘܣܝܩܝ ܕܝܗ، saxophone. ܐܝܬ ܡܢܕܝܢ̈ܐ ܕܐܬܘܪ̈ܝܐ ܩܐ ܛܘܦܣܐ ܕܝ ܙܡܪܝ ܠܗܘܢ ܥܕܬܐ ܕܝܢ، ܝܥܢܝ ܡܐܟ ܐܡܪܚ شعبي، ܡܘ ܝܡܪܝܬܘܢ ܠܗ، ܝܥܢܝ ܥܡܝܐ ܗܘܝ. شعبي ܒܝܕܥܝܐ ܕܐܟܝ، ܝܥܢܝ ܩܐ ܛܘܦܣܐ ܐܝܬܠܘܟܘܢ music ܕܝܠܗ، ܐܢ ܕܝ ܙܡܪܝ ܠܗ ܓܘ ܐܗܘܐܙ ܝܢܐ ܠܐ؟ ܘܐܢ ܕܪܩܕܐ ܕܝܠܗ ܕܡܝܐ العراقي، العراقناي. ܙܡܪܢܟ، ܒܥܝܬ ܙܡܪܢܟ ܚܕܟܐ؟ ܙܡܘܪ، ܙܡܘܪ ܚܕܟܐ. ܐܝܬ ܡܫܘܡܫܘܫܝ. ܡܫܘܡܫܘܫܝ. ܝܥܢܝ ܫܡܝܬܐ، ܒܝܕܥܝܐ ܐܡܢ ܝܠܗ. Okay، ܗܕܟܐ ܡܢܕܝ ܕܐܬܘܪ̈ܝܐ ܐܝܬܢ ܟܣܠܘܟܘܢ؟ ܒܙܡܪܐ ܕܐܬܝ، ܝܢ ܚܕ ܡܢܕܝ ܕܗܕܟܐ ܕܐܢܫ̈ܐ ܕܝ ܡܚܒܝ ܠܗ، ܕܝܢ ܗܘܝ ܝܬܝܒܐ ܡܘܕܠܐ ܓܘ ܡܫܬܝܬ̈ܐ ܙܡܪܝ ܠܗܘܢ، ܒܬ ܙܡܪܬ ܗܕܟܐ ܡܢܕܝ ܒܥܝܬ ܥܒܕܬ؟ ܗܕܟܐ ܡܢܕܝ. ܝܕܥܢ ܒܠܟܐ ܕܚܙܬ ܠܗ funny. ܝܢ ܩܐ ܛܘܦܣܐ ܫܝܚܢܝ. ܙܡܪܝܬܐ ܐܝܟ ܫܝܚܢܝ ܕܚܓܐ. ܒܥܝܢ ܙܡܪܝܬܐ ܐܝܬܢ ܫܡܥܚ ܡܢܟ؟ ܐܠܗܐ ܡܢܬܐ ܓܘ ܐܠܒܘܡܝ ܗܝ ܒܬ ܗܘܝ ܙܡܪܬܐ ܕܫܝܚܢ̈ܐ، ܒܚܫܒܢ ܙܡܪܬܐ ܕܒܝܠܬܝ، ܚܕ ܓܗܐ ܝܩܘܪܐ ܒܠܟܐ ܫܘܬܘܪܝ، ܝܢ ܐܡܪܚ ܠܗ ܒܠܟܐ، ܐܢܐ ܓܘ ܐܠܒܘܡ ܗܘܝ، ܐܠܗܐ ܡܢܬܐ ܐܢ ܐܠܗܐ ܒܥܐ. ܐܝܬ ܠܝ ܚܕ ܙܡܪ̈ܝܬܐ ܗܝ ܓܘ ܬܚܡܢܬܝ، ܗܘܝ ܒܣܝܡ̈ܐ ܟܠ ܗܝܪ̈ܢܐ، ܗܝܘܪܐ ܝܢܐ ܐܗܐ ܫܘܠܐ ܠܒܘܠܘܟ ܠܩܕܡܝܐ، ܘܒܚܫܒܢ ܐܢ ܙܡܪ̈ܝܬܐ ܕܩܬܝ ܬܘܚܡܢܐ ܝܢܐ، ܘܒܚܫܒܢ ܓܘ ܕܐܗܐ ܐܠܒܘܡܝ ܩܕܡܝܬܐ ܕܗܘܝ ܠܝ ܡܢ ܕܐܢ ܙܡܪ̈ܝܬܐ. ܐܬܝ ܒܥܝܬ ܦܪܫܬ ܠܗܘܢ ܙܡܪ̈ܝܬܐ، ܐܝܬ ܠܟܝ ܚܐܪܘܬܐ، freedom، حرية، ܡܐܟ ܕܐܡܪܚ ܠܗ، ܡܘ ܝܡܪܝܬܘܢ ܠܗ، ܝܢ ܢܝܢܘܣ ܘܢܝܢܐ ܒܪܒܐ ܝܡܪܝ ܠܟܝ ܦܪܘܫ ܗܕܟܐ ܘܥܒܕ ܗܕܟܐ؟ ܐܝܬ ܠܟܝ ܚܐܪܘܬܐ ܝܢ ܬܪܘܢܬܘܟܘܢ؟ ܠܐ، ܣܗܡܐ ܙܘܕܐ ܗܝܘܪܐ ܝܢܐ. ܢܝܢܘܣ، ܢܝܢܐ، ܐܠܢ ܘܝܠܣܘܢ، ܣܗܡܐ ܙܘܕܐ ܗܝܘܪܐ ܝܢܐ، ܘܐܢܐ ܓܢܝ ܦܪܫܢ، ܐܝܢܐ ܐܢܝ ܒܘܫ ܙܘܕܐ ܗܝܘܪܐ ܝܢܐ ܒܣ ܕܥܬܝܕ ܕܐܢ ܙܡܪ̈ܝܬܐ ܩܕ ܐܢܐ ܦܪܫܢ، ܡܣܠܐ ܐܕܝܐ ܚܕ ܡܢܕܝ ܦܪܫܢ ܡܪܐ ܝܐ ܕܥܬܝܕ ܒܠܟܐ ܠܐ ܝܐ ܣܘܕܢܬܐ ܝܢ ܡܣܠܐ ܒܠܟܐ ܦܝܫܐ ܩܐ ܕܐܗܐ ܐܠܒܘܡ ܐܚܪܬܐ. ܐܕܝܐ ܐܗܐ ܡܢܕܝ ܥܒܕܬ ܠܗ ܒܘܫ ܨܦܝܝ ܝܠܗ، ܐܕܝܐ ܐܗܐ ܪܩܕܐ، ܐܕܝܐ ܡܣܠܐ ܐܗܐ ܙܡܪܬܐ. ܐܢܝ ܣܗܡܐ ܙܘܕܐ ܗܝܘܪܐ ܝܢܐ ܓܘ ܦܪܫܬܐ ܕܫܘܠܢܝ ܘܚܘܒ، ܪܒܐ ܗܝܪܬܐ ܝܠܗ ܩܬܝ ܣܒܒ ܒܢܘܫܝ ܒܚܫܒܢ ܠܐ ܡܨܢ ܪܒܐ ܓܘ ܦܪܫܬܐ، ܒܚܫܒܢ ܐܢܝ ܗܘܝ ܗܝܪܢܝ ܗܡܫܐ ܒܘܫ ܨܦܝܝ ܝܠܗ. ܗܝܘܪܐ ܝܢܐ. ܒܣ ܒܥܝܢ ܡܙܝܕܢ ܠܕܐܢܝ ܐܚܘܢܝ ܥܡܢܘܐܝܠ ܩܕ ܗܠܒܬ، ܝܥܢܝ ܙܡܪ̈ܝܬܐ ܕܝܢܐ ܦܪܫܐ ܠܪܝܣܐ ܐܝ ܒܫܡܥܐ ܝܠܗ ܠܚܒܪ̈ܢܐ، ܒܫܡܥܐ ܝܠܗ ܠܡܠܘܕܝ، ܡܚܘܒܐ ܝܢܐ ܠܙܡܪܬܐ ܘܦܪܫܐ ܝܠܗ ܐܝܢ. ܙܡܪܐ ܠܙܡܪܬܐ ܕܒܥܝܐ ܝܠܗ، ܡܚܘܒܐ ܝܠܗ ܐܝܢ، ܐܝܬ ܠܗ ܬܚܡܢܬܐ ܕܝܘܚ ܡܘܕܟܪܝ ܩܐ ܫܪܝܬܐ ܠܐ ܝܠܗ ܒܣ ܫܩܠܐ ܙܡܪܬܐ ܘܙܡܪܐ ܝܠܗ. ܡܐܟ ܕܐܡܪܬ، ܡܒܘܫܠܬܐ ܗܘܝܐ ܩܐܠܗ. ܠܐ، ܐܝܢ ܝܠܗ، ܐܝܢ ܒܫܘܠܐ ܝܠܗ ܠܙܡܪܬܐ ܘܙܡܪܐ ܝܠܗ ܘܒܪܝܫܐ ܝܠܗ ܠܕܐܗܐ ܙܡܪܬܐ. ܩܐ ܗܕܟ ܪܒܐ ܡܚܘܒܢ ܦܠܚܐ ܡܢ ܠܪܝܣܐ، ܩܕ ܝܠܗ ܦܠܚܐ ܒܕܐܗܐ ܐܘܪܚܐ. ܗܠܒܬ ܐܝܟ ܕܡܘܕܟܪܐ ܐܝܢ، ܐܚܢܝ ܗܝܘܪܚ ܠܗ ܒܡܢܕܝܢ̈ܐ ܕܐܝܡܐ ܦܪܣܐ، ܐܝܟܐ ܦܪܣܚ ܠܗ، ܡܢܕܝܢ̈ܐ ܐܚܪ̈ܢܐ ܐܝܟ ܕܐܡܪܬ، ܒܥܪܒܝ ܕܐܡܪܝ ܠܗ شكليات، ܐܝܟ ܕܐܡܪܝ، ܕܐܟܝ ܡܨܠܚ ܠܗ ܡܘܕ ܥܕܢܐ. ܐܝܢܐ ܙܡܪܬܐ، ܪܘܚܐ ܕܙܡܪܬܐ ܝܠܗ، ܐܢܐ ܩܐ ܛܘܦܣܐ، ܣܗܡܐ ܕܓܢܝ ܝܠܗ ܟܠܗ ܕܠܪܝܣܐ، ܐܝܢ ܬܚܡܢܬܐ ܝܠܗ، ܝܠܗ signature ܕܝܗ ܐܝܟ ܕܐܡܪܝ. ܝܕܥܬ ܩܡܘܕܝ ܠܪܝܣܐ ܒܥܝܢ ܡܕܟܪܢ ܚܕ ܡܢܕܝ ܣܒܒ ܒܥܝܚ ܙܡܪ̈ܝܬܐ ܕܫܡܥܚ ܠܗܘܢ، ܐܢܐ ܪܒܐ ܫܦܝܪ̈ܐ ܝܢܐ، ܐܝܢܐ ܒܥܝܚ ܝܕܥܚ ܩܐ ܛܘܦܣܐ، please ܠܐ ܚܫܒܬ ܐܢܬ ܕܐܡܪܬ ܐܗܐ ܡܘܕܝ ܒܘܩܪܐ ܦܚܠ ܒܠܟܐ ܕܗܘܐ. ܐܝܢܐ ܣܒܒ ܠܐ ܝܘܢ ܚܙܝܐ ܪܒܐ ܒܕܘܙܘܬܐ ܡܦܫܡܢܬܐ، ܪܒܐ ܚܠܗܝܩܐ، ܝܥܢܝ I'm very eager ܩܕ ܚܙܚ ܓܘ ܐܘܪܡܝ، ܓܘ ܐܝܪܢ، ܡܫܬܘܝܬ̈ܐ ܕܐܟܝ ܥܒܕܝܬܘܢ، bands، ܡܘܣܝܩܝ، ܦܚܠܝܬܘܢ ܠܢ، please، ܡܕܥܝ ܩܐ ܐܢܫ̈ܐ، ܩܐ ܡܕܒܪ̈ܢܐ ܬܡܐ، ܠܐ ܝܘܚ ܒܚܙܝܐ ܦܝܠܡܐ ܕܘܣ ܝܢ ܠܐ، ܠܝܬܢ ܦܝܠܡܐ، ܠܝܬܢ YouTube ܒܚܙܝܐ ܝܘܚ ܙܡܪܐ ܕܐܟܝ ܩܐ ܛܘܦܣܐ ܙܡܪܝܬܘܢ. ܚܘܠܢ ܒܚܠܛܐ ܕܘܣ ܝܢ ܡܘܕܝ ܡܪܐ؟ ܠܐ، ܕܘܣ ܝܘܬ، ܪܒܐ ܚܕܟܐ ܝܠܗ ܠܐܟܐ. ܡܢ ܗܕܟ ܒܚܙܝܐ ܝܘܢ ܪܒܐ ܒܥܝܢ ܒܩܪܢܟܝ ܒܘܩܪܐ، ܕܐܟܝ ܙܡܪܝܬܘܢ، ܡܢ ܗܕܟ ܒܥܝܢ ܝܕܥܢ ܫܝܚܢ̈ܐ ܘܚܓܐ، ܡܘܕܝ ܝܢܐ ܐܢ hit song ܟܣܠܘܟܘܢ، ܐܢ ܡܢܕܝܢ̈ܐ ܕܝܢܐ ܟܣܠܢ ܓܘ ܐܘܣܬܪܠܝܐ ܘܐܡܪܝܟܐ ܘܝܘܪܘܦ ܘܐܘܦ ܐܢ ܟܣܠܘܟܘܢ ܝܠܗ maybe silly question، ܦܚܠ ܕܐܡܪܬ ܕܐܟܝ ܝܠܗ، ܐܝܢܐ ܡܘܕܝ ܕܐܟܝ ܡܘܪܝܬܘܢ party ܕܝܘܟܘܢ؟ ܓܢܘܟܘܢ ܝܙܝܬܘܢ ܙܡܪܝܬܘܢ ܕܐܘܦ ܐܚܬܘܟܘܢ ܓܘ ܚܠܘܠܢ̈ܐ ܟܐ ܝܕܥܝ ܠܘܟܘܢ، ܡܘܪܐ ܚܕܟܐ ܗܩܝ ܠܢ ܥܠ ܡܫܬܘܝܬ̈ܐ ܕܝܘܟܘܢ، ܡܘܣܝܩܝ، bands ܟܡܐ ܐܝܬܢ، ܐܝܬܢ ܚܕ ܐܬܘܪܝܐ ܐܝܬܠܗ ܕܘܟܬܐ ܕܬܪܨܬܐ ܕܡܘܣܝܩܝ، ܗܩܝ ܠܢ ܦܩ. ܐܬܘܪ̈ܝܐ ܠܝܬܠܢ ܠܐܟܐ ܕܘܟܬܐ ܕܬܪܨܬܐ ܕܡܘܣܝܩܝ، ܥܠܬܐ ܕܦܫܡܬܐ ܝܠܗ ܐܝܢܐ ܠܝܬܠܢ ܠܐܟܐ، ܒܠܟܐ ܒܬܗܪܢ ܗܘܝ، ܐܝܢܐ ܓܘ ܐܘܪܡܝ ܠܐܟܐ ܠܝܬܢ. ܐܝܢܐ ܚܘܒ ܪܩܕܐ ܫܘܪܐ ܘܙܡܪܐ ܗܡܫܐ ܐܝܬܢ، ܐܝܢܐ ܚܕܟܐ ܒܨܘܪܐ. ܓܘ ܐܘܪܡܝ ܗܕܟܐ ܝܠܗ ܩܕ ܐܕܝ ܚܠܘܠܢ̈ܐ ܝܢ live ܕܗܘܝ ܐܝܬܠܢ ܓܘܢܩ̈ܐ ܪܒܐ ܫܦܝܪ̈ܐ ܒܙܡܪܐ ܝܢܐ، ܪܒܐ ܫܦܝܪ̈ܐ، ܕܚܓܐ ܪܒܐ ܫܦܝܪ̈ܐ ܒܙܡܪܐ ܝܢܐ. ܐܝܬܢ ܓܘ ܚܠܘܠܢ̈ܐ ܐܗܐ ܡܢܕܝ ܟܐ ܗܘܐ ܣܗܡܐ ܙܘܕܐ live، ܫܢܬܐ ܚܕܐ ܓܗܐ ܒܠܟܐ ܗܘܝ ܒܣܝܡܐ ܡܘܬܒܐ ܕܐܬܘܪ̈ܝܐ، ܫܢܬܐ ܚܕܬܐ ܒܕܒܩܐ ܝܢܐ، ܫܢܬܐ ܚܕܐ ܓܗܐ live ܟܐ ܙܡܪܝ، ܐܝܢܐ ܣܗܡܐ ܙܘܕܐ ܗܕܟܐ party ܗܘܝ ܘܙܡܪ̈ܝܬܐ ܡܣܠܐ، ܠܐ، ܪܒܐ ܠܝܬܢ، ܡܣܠܐ ܝܐ concert ܒܥܝ ܡܬܝ ܓܘܢܩ̈ܢ ܠܐܟܐ ܪܒܐ، ܥܠܬܐ ܕܦܫܡܬܐ ܝܠܗ ܐܝܢܐ ܠܝܬܢ ܗܕܟܐ. ܣܗܡܐ ܙܘܕܐ ܩܐ ܒܘܬ ܚܘܪܙܐ، برنامج ܡܣܠܐ ܕܝܝ ܐܗܐ ܡܢܕܝ ܗܘܝܐ ܝܠܗ، ܐܕܝ 1 ܒܢܝܣܢ ܝܠܗ ܗܘܝܐ ܒܣܝܡܬܐ ܡܘܬܒܐ ܕܝܢ، 1 ܒܢܝܣܢ ܒܕܒܩܐ ܝܠܗ، ܐܕܝܐ برنامج ܐܚܪܢܐ ܐܝܬܢ، ܫܢܬܐ ܚܕܬܐ ܒܕܒܩܐ ܝܠܗ، ܬܡܐ ܒܫܘܪܚ ܓܘܢܩ̈ܢ ܬܝܕܚ ܠܗܘܢ ܘܡܚܝ ܘܙܡܪܝ ܘܚܘܒ، ܐܝܐ ܒܚܫܒܢ ܣܗܡܐ ܙܘܕܐ ܠܝܬܢ، ܝܥܢܝ party ܠܐ ܝܘܚ ܒܕܒܩܐ، concert ܠܐ ܝܘܚ ܝܗܒܐ، ܠܐ ܝܘܢ ܒܝܕܥܝܐ ܩܡܘ، ܐܝܢܐ ܒܠܟܐ ܥܕܢܐ ܠܝܬܢ، ܝܢ، ܝܕܥܬ ܡܘܕܝ، ܐܝܬ ܠܝ ܣܒܪܐ ܝܢ ܐܝܬ ܠܝ ܗܝܒܝ ܐܬܝ ܒܬ ܗܘܝܬ ܗܝ ܦܬܐ ܫܦܝܪܬܐ ܕܡܘܣܝܩܝ ܐܬܘܪܝܬܐ ܓܘ ܐܝܪܢ. ܡܪܣܝ، ܗܘܝܬܘܢ ܪܒܐ ܒܣܝܡܐ، ܥܠܬܐ ܕܚܕܘܬܐ ܝܠܗ ܩܬܝ، ܗܘܝܬܘܢ ܒܣܝܡܐ. ܘܠܐ ܝܠܗ ܡܫܦܪܬܐ ܐܬܝ، ܠܐ ܒܥܝܢ ܡܕܡܢܟܝ ܒܠܟܐ ܕܐܬ ܒܘܫ ܚܝܠܢܬܐ ܒܬ ܗܘܝܬ ܘܗܡܘܢܐ ܣܒܒ ܐܬܘܪܝܬܐ ܝܘܬ، ܐܝܢܐ ܐܬܝ ܒܬ ܗܘܝܬ ܓܘ ܓܘܫܐ ܕܐܬܘܪ̈ܝܐ ܕܝܚܘܫ. ܗܘܝܬܘܢ ܒܣܝܡܐ، ܡܪܣܝ، ܐܠܗܐ ܡܢܬܐ، ܡܪܣܝ. ܡܢܬܝܬܐ ܘܪܒܐ ܠܗܝܩܐ ܒܬ ܗܘܚ ܘܒܣܡܐ ܓܢܟܝ، ܒܥܝܚ ܐܡܪܢܟܝ thank you ܕܝ ܡܢ ܥܕܢܟܝ ܘܚܘܒܟܝ ܘܩܐ ܕܐܗܐ ܙܡܪܐ ܕܝܟܝ، ܘܒܥܝܚ ܗܡܫܐ ܡܩܪܒܬ ܡܢܕܝܢ̈ܐ ܫܦܝܪ̈ܐ ܩܐ ܒܢܘܢ̈ܐ ܕܐܘܡܬܟܝ ܘܒܢܬ̈ܐ ܕܐܘܡܬܟܝ ܘܟܠܗ ܡܚܒܢ̈ܐ ܕܡܘܣܝܩܝ ܐܬܘܪܝܬܐ. ܗܘܝܬܘܢ ܪܒܐ ܒܣܝܡܐ ܘܐܢܐ ܐܝܬ ܠܝ ܗܝܒܝ ܗܡܫܐ ܡܪܡܬܐ ܕܪܫܐ ܕܐܬܘܪ̈ܝܐ ܗܘܝܢ ܘܒܢܝ̈ ܐܘܡܬܝ، ܐܝܬ ܠܝ ܗܝܒܝ ܩܕ ܫܘܠܢ̈ܐ ܒܘܫ ܫܦܝܪ̈ܐ ܡܨܢ ܥܒܕܢܐ ܘܗܘܚ ܓܘ ܚܕܡܬܐ ܕܝܘܟܘܢ. ܘܫܡܥܢ̈ܐ ܡܘܚܒ̈ܐ، ܗܘܝ ܒܣܝܡܐ ܩܕ ܒܣܢܕܐ ܝܢܐ، ܗܝܘܪܐ ܝܢܐ، ܟܠܗ ܗܘܝ ܒܣܝܡܐ. ܚܙܚ ܐܠܗܐ ܡܘ ܒܥܐ، ܐܝܬ ܠܝ ܗܝܒܝ ܒܚܫܒܢ ܦܝܫܢ ܫܘܠܐ ܕܐܙܚ ܠܗ ܠܩܕܡܝܐ ܘܙܡܪ̈ܝܬܐ ܒܘܫ ܫܦܝܪ̈ܐ ܝܗܒܚ ܗܘܐ ܠܝ ܩܪܘܒ. ܚܒܝܒ̈ܢ، ܚܒܪ̈ܘܬܐ ܕܙܠܓܘ radio ܘܩܝܢܬܐ.com، ܡܢ ܬܪܘܢܬܐ ܘܙܠܓܘ media، ܡܢ ܟܠ ܕܘܟܐ ܕܝܬܘܢ ܒܚܙܝܐ ܝܢ، ܒܥܝܢ ܡܩܪܒܢ ܠܘܟܘܢ ܩܐ ܓܗܐ ܐܚܪܝܬܐ ܒܚܕܝܐ ܝܢ. ܐܗܐ ܝܠܗ ܥܡܝ ܣܢܚܘ ܐܝܟܐ ܝܠܗ؟ ܠܐܟܐ ܝܠܗ ܝܢ ܠܐܟܐ ܝܠܗ؟ ܐܝܕܐ، ܠܐܟܐ ܝܠܗ، ܠܐ؟ So ܕܝܬܘܢ ܒܚܙܝܐ ܐܗܐ ܝܠܗ ܡܝܩܪܬܐ ܟܘܟܒܐ، ܐܘܡܢܬܐ ܝܕܝܥܬܐ ܠܪܝܣܐ، ܒܚܙܝܐ ܝܬܘܢ ܩܬܘ، ܒܚܕܝܐ ܝܢ ܕܝܗܘܐ ܥܡܢ. Please، ܒܟܝܕܢ ܩܬܘܟܘܢ ܗܡܙܡܘܢ ܡܢܗ ܥܠ ܓܘܕܐ ܕܝܗ، ܐܝܬ ܠܗ ܦܬܐ ܕܝܗ، ܝܥܢܝ Facebook ܐܝܬ ܠܗ ܚܘܫܒܢܐ ܕܝܗ، account ܕܝܗ ܕFacebook، ܥܒܘܪܘܢ ܥܠܗ، ܗܒܠܘܢ ܬܚܡܢܝܬ̈ܐ ܕܝܘܟܘܢ ܘܥܩܒܝܬ̈ܐ، ܝܥܢܝ comments ܩܬܗ. ܗܕܟ ܙܐ ܡܢ ܕܗܘ ܓܒܐ ܐܚܪܢܐ ܒܚܙܝܐ ܝܬܘܢ ܝܠܗ ܢܝܢܘܣ ܡܢ ܩܝܢܬܐ.com. ܐܘܦ ܐܚܬܘܟܘܢ ܬܚܡܢܝܬ̈ܐ ܕܝܘܟܘܢ ܡܘܬ ܠܘܟܘܢ ܗܡܙܡܘܢ، ܫܕܪܘܢ ܠܗܘܢ ܩܬܗ ܒܠܕܪܐ ܐܠܟܬܪܘܢܝܐ، ܥܒܘܪܘܢ ܥܠ ܦܬܐ ܕܝܗ، ܐܝܬ ܠܗܘܢ ܬܘܠܚܡܐ، by the way. ܝܥܢܝ ܐܢܐ ܡܢܕܝ ܕܝܠܗ ܦܠܝܛܬܐ ܩܝܢܬܐ ܙܐ، ܠܐ ܚܫܒܝܬܘܢ I'm biased ܕܝܠܗ ܠܐܟܐ ܝܬܝܒܐ ܢܝܢܘܣ، but ܡܢ ܕܗܘ ܝܘܡܐ ܕܝܠܗ ܩܝܢܬܐ.com ܦܠܝܛܬܐ، ܠܐ ܝܘܢ ܪܒܐ ܬܚܡܘܢܐ ܝܙܢ ܙܒܢܢ، ܠܐ ܒܥܝܢ ܐܡܪܢ ܥܒܕܚ effect ܕܐܗܐ ܡܢܕܝ، ܒܣ ܪܒܐ ܝܚܕܝܢ ܓܘ ܬܘܠܚܡܐ ܕܩܝܢܬܐ.com ܛܒ̈ܐ ܐܝܬܢ news ܘܐܝܬܢ ܟܠ ܡܢܕܝ، ܒܣ ܟܠ ܙܡܪܐ ܒܥܝܬ ܝܕܥܬ ܬܫܥܝܬܐ ܕܝܗ ܟܠ ܡܢܕܝ ܘܙܡܪ̈ܝܬܐ ܣܒܒ ܐܝܬ ܠܗܘܢ online music 24/7. ܢܝܢܘܣ، thank you ܩܐ ܡܘܣܝܩܝ ܕܚܡܘܝܐ ܕܐܬܘܪ̈ܝܐ، ܟܠܗ ܥܒܝܕܐ ܕܐܗܐ ܒܝܬܐ ܕܩܝܢܬܐ.com، ܘܐܝܬ ܠܝ ܣܒܪܐ ܪܒܐ ܛܪܨܬ ܡܢ ܡܢܕܝܢ̈ܐ ܚܕܬ̈ܐ ܩܐ ܕܥܬܝܕ. ܒܚܝܠܐ ܕܐܠܗܐ ܒܬ ܗܘܚ، ܐܝܟ ܕܡܘܕܟܪܗ ܚܬܝ ܠܪܝܣܐ، ܩܕ ܒܬ ܗܘܚ ܡܨܒܝܚ ܚܝܠܐ ܕܟܠܗ ܬܒܥܢ̈ܐ ܕܩܝܢܬܐ.com، ܫܡܥܢܘܟܘܢ ܚܒܝܒ̈ܐ، ܘܒܚܝܠܐ ܕܐܠܗܐ ܒܬ ܗܘܝ ܦܘܠܚܢ̈ܐ ܐܚܪ̈ܢܐ ܫܦܝܪ̈ܐ ܘܣܘܕܢ̈ܐ ܒܬ ܡܚܙܚ ܠܗܘܢ، ܘܒܗܝܒܝ ܝܘܢ ܩܕ ܒܬ ܡܨܒܝܚ ܠܚܝܠܐ ܕܟܠܘܟܘܢ. ܚܒܝܒ̈ܢ ܘܝܕܝܕ̈ܢ، ܚܒܪ̈ܘܬܐ ܕܙܠܓܘ radio show ܕܦܪܣ ܩܬܘܟܘܢ ܡܢ ܓܘܕܐ ܕܙܠܓܘ media، ܗܠ ܗܕܟ ܙܐ ܡܢ ܩܝܢܬܐ.com، ܒܥܝܢ ܐܡܪܢ ܠܘܟܘܢ ܥܡܢ ܝܬܘܢ ܗܘܐ ܒܕܐܗܐ ܬܦܩܬܐ ܦܪܝܫܬܐ ܥܡ ܟܘܟܒܐ ܐܘܡܢܬܐ ܠܪܝܣܐ ܠܠܐ ܡܢ ܐܘܪܡܝ ܐܝܪܢ، ܗܠ ܗܕܟ ܙܐ ܢܝܢܘܣ ܝܥܩܘܒ ܡܢ ܩܝܢܬܐ.com. ܗܠ ܓܕ ܚܙܢ ܠܘܟܘܢ ܓܘ ܬܠܬܒܫܒܐ ܕܝܠܗ ܒܐܬܝܐ، ܪܡܫܘܟܘܢ ܗܘܐ ܒܪܝܟܐ ܘܝܘܡܘܟܘܢ ܗܘܐ ܒܪܝܟܐ، ܛܥܡܬܘܟܘܢ ܗܘܝܐ ܒܪܝܟܬܐ ܘܒܣܝܡܬܐ ܘܣܘܕܢܬܐ. ܘܗܠ ܗܕܟ ܙܐ ܩܐ ܟܠܗ ܚܒܪ̈ܘܬܢ ܕܐܡܪܢ ܩܬܘܟܘܢ Happy Valentine's Day، ܥܐܕܐ ܕܚܘܒܐ ܗܘܐ ܒܪܝܟܐ ܥܠܘܟܘܢ ܟܠܘܟܘܢ، ܘܙܡܪܬܐ ܐܝܐ ܫܒܩܚ ܠܗ ܩܬܘܟܘܢ ܕܫܡܥܝܬܘܢ ܠܗ ܕܚܡܠܚ ܒܝܗ. ܗܠ ܐܟܐ ܝܬܘܢ ܗܘܐ ܥܡܢ، ܦܘܫܘܢ ܒܫܝܢܐ ܡܢ ܝܢܐ ܡܢ ܐܚܘܢܝ ܣܢܚܝܪܘ ܕܝܬܘܢ ܒܚܙܝܐ ܘܕܐܢܐ ܦܠܝܬܐ ܕcameras ܘܗܝܪܬܐ ܪܒܐ، ܚܕܘܬܝ ܪܒܐ ܓܘܪܬܐ ܝܠܗ. Finally ܐܝܬ ܠܝ ܚܕ ܐܢܐ، ܝܥܢܝ ܠܐ ܐܢܐ ܕܓܢܝ، ܥܡܝ ܐܚܘܢܐ ܕܝܠܗ ܦܠܘܝܐ ܘܝܠܗ ܛܪܘܨܐ ܘܫܚܠܘܦܐ ܐܢܐ ܥܡ ܠܗ ܗܕܟ ܡܫܚܐ ܒܕܐܢܐ ܗܕܝܐ ܕܐ ܒܓܪܛܐ ܓܘ ܐܘܪܚܐ ܡܢܕܝ. ܦܘܫܘܢ ܒܫܝܢܐ، ܡܚܒܢ ܠܘܟܘܢ ܟܠܘܟܘܢ. But we're only doing a few k's over. You hearing me? Yeah, but I'm late to pick up the mob. Jeez. Bloody hell. No good to the mob dead, brass. Locals are dying on country roads. Our aunties, our uncles, our cousins. The road is no place for excuses. A message from the New South Wales Government. Station sponsor.